ܚܙܝܢ̈ܐ ܡܝܩܪ̈ܐ، ܫܠܡܐ ܥܡܘܟܘܢ. ܒܣܝܩܘܡܐ ܕ16 ܒܢܝܣܢ 1972، ܡܘܢܦܩ ܠܗ ܛܟܣܐ ܣܝܣܝܐ ܕܥܝܪܩ ܕܥܒܪ ܚܕ ܦܘܣܩܢܐ، قرار، ܩܡ ܡܫܡܗ ܠܗ ܐܣܡܗܘ ܝܗܒܠܬܐ ܕܙܕܩ̈ܐ ܡܪܕܘܬܢܝ̈ܐ ܩܐ ܡܠܠ̈ܐ ܣܘܪ̈ܝܝܐ ܡܢ ܐܬܘܪ̈ܝܐ ܘܟܠܕܝ̈ܐ ܘܣܘܪ̈ܝܝܐ، منح الحقوق الثقافية للناطقين بالسريانية من الآثوريين والكلدان والسريان. ܐܦܢ ܐܗܐ ܛܟܣܐ ܣܝܣܝܐ ܪܚܫ ܠܗ ܙܝܠ ܠܗ ܒܬܪ ܗܕܟ ܒܚܕܐ ܐܘܪܚܐ ܠܐ ܒܣܡܬܐ، ܡܢ ܕܝܟܬܬܘܪܝܘܬܐ، ܡܢ ܛܠܘܡܝܐ، ܡܢ ܩܪܒܐ، ܗܠ ܕܢܦܠ ܠܗ ܒܚܕ ܚܝܠܐ ܓܝܣܝܐ ܒܫܢܬܐ 2003. ܘܐܦܢ ܐܝܬ ܗܘܐ ܠܗ ܢܝܫܐ ܕܓܢܗ، أهدافه الخاصة، ܡܢ ܡܢܦܩܬܐ ܕܐܗܐ ܦܘܣܩܢܐ، ܘܐܦܢ ܣܦܪ̈ܐ ܘܡܘܪ̈ܕܢܐ ܕܒܢܝ̈ ܥܡܢ ܒܗܘ ܙܒܢܐ ܘܗܠ ܐܕܝܘܡ ܝܘܡܐ ܐܦ ܐܚܢܢ ܥܡܝܗܝ ܠܐ ܝܗܘܐ ܪܙܝ، ܠܐ ܝܗܘܐ ܒܐܘܝܘܬܐ، ܠܐ ܝܗܘܐ متفقين ܡܢ ܕܐܗܐ ܫܡܐ ܐܘ ܫܘܡܗܐ، التسمية أو الصفة، ܕܩܡ ܩܪܐ ܠܗ ܬܐ ܒܢܝ̈ ܥܡܢ ܡܠܠ̈ܐ ܒܣܘܪܝܝܐ، الناطقين بالسريانية، ܒܗܝ ܕܝܘܚ ܚܕ ܥܡܐ ܫܪܫܝܐ ܕܐܝܬ ܠܗ ܚܕܐ ܬܫܥܝܬܐ ܪܘܝܚܬܐ، ܐܝܬ ܠܗ ܫܡܢ̈ܐ ܫܪܫܝ̈ܐ ܕܓܢܗ. ܐܝܢܐ ܠܐ ܡܨܚ ܣܪܒܚ ܠܝܒܢ ܕܢܟܪܚ ܕܐܕ ܦܘܣܩܢܐ، ܐܗܐ قرار، ܐܝܬ ܗܘܐ ܓܘܗ ܚܕܟܡܐ ܢܘܩܙ̈ܐ، ܠܐ ܝܗܘܐ ܚܪܒܐ، ܠܐ ܝܗܘܐ ܐܡܪܚ ܡܪܝܡܢ̈ܐ، سلبية، ܡܨܝܢܬܐ ܝܗܘܐ ܕܣܦܪ̈ܢ ܘܟܬܘܒ̈ܢ ܕܒܢܝ ܗܘܘ ܐܠܝܗܝ. ܟܕ ܝܘܚ ܐܕܝܘܡ ܝܘܡܐ ܒܫܢܬܐ ܕ2022، ܗܢܘ ܕܝܢ، بمعنى، ܥܒܪܐ ܝܢܐ 50 ܫܢ̈ܐ ܥܠ ܐܗܐ ܦܘܪܣܐ، ܥܠ ܐܗܐ ܕܟܪܐ، ܕܝܗܘܐ ܩܢܝܬܐ ܕܚܕ ܣܗܡܐ ܐܦܢ ܙܥܘܪܐ ܡܢ ܙܕܩ̈ܐ ܕܒܢܝ̈ ܥܡܢ ܐܝܟ ܚܕ ܥܡܐ ܫܪܫܝܐ ܓܘ ܐܬܪܐ ܐܒܗܝܐ ܕܒܝܬ ܢܗܪܝܢ ܕܥܝܪܩ. ܡܐ ܕܝܢ، إذن، ܝܠܗ ܝܘܒܝܠܐ ܕܗܒܝܐ، اليوبيل الذهبي، ܕܐܗܐ ܦܘܪܣܐ. ܥܠ ܐܗܐ، ܥܡܢ ܝܠܗ ܒܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܣܦܪܐ ܡܝܩܪܐ ܪܘܢܕ ܦܘܠܘܣ، ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܒܥܝܪܩ. ܟܠ ܐܝܩܪܐ ܩܒܠܚ ܠܘܟ ܒܫܝܢܐ ܡܝܩܪܐ ܪܒܝ ܪܘܢܕ. ܒܫܝܢܐ ܓܘܘܟ ܡܝܩܪܐ ܫܠܝܡܘܢ ܒܕܝ ܚܘܪܙܐ ܕܝܠܢܝܐ، ܘܒܫܝܢܐ ܫܠܡܐ ܘܐܝܩܪܐ ܬܐ ܟܠܗ ܦܪ̈ܓܢܐ ܘܚܙܝܢ̈ܐ ܕܩܢܝܬܐ ܕܥܝܪܩܝܐ ܣܘܪܝܝܬܐ ܒܕܝ ܬܦܩܬܐ. ܗܘܝܬ ܪܒܐ ܒܣܝܡܐ ܘܐܝܬܠܢ ܐܝܩܪܐ ܕܝܘܬ ܥܡܢ ܪܒܝ ܡܝܩܪܐ. ܐܝܟ ܕܐܡܝܪܝ ܓܘ ܡܘܕܥܢܘܬܐ، ܝܥܢܝ، ܐܘܐ ܦܘܣܩܢܐ، ܐܘܐ قرار، 251 ܝܗܘܐ، 16/4/1972، ܝܗܘܐ ܬܪܝ ܦܩܪ̈ܝܬܐ، فقرتين، ܬܪܬܝ ܝܗܘܐ ينفذ هذا القرار من تاريخ نشره في الجريدة الرسمية. فقرة ܩܕܡܝܬܐ ܐܝܬ ܗܘܐ ܓܘܗ ܚܕܟܡܐ ܢܘܩܙ̈ܐ، ܝܥܢܝ ܐܢ ܡܝܬܝܢ ܛܘܦܣܐ، ܝܥܢܝ، ܠܕܐܢܝ ܢܘܩܙ̈ܐ، ܢܘܩܙܐ ܕܐܠܦ ܘܒܐ ܝܗܘܐ إنه ܠܫܢܐ ܣܘܪܝܝܐ ܦܐܫ ܡܘܕܪܫܐ، يدرس، ܓܘ ܡܕܪ̈ܫܝܬܐ ܫܪܘܝܐ، ܡܨܥܝܐ، ܛܘܝܒܝܐ. ܗܪ ܗܕܟ فقرة ܓܡ ܓܘ ܟܠܝܬܐ ܕܣܦܪ̈ܐ، ܣܦܪܘܬܐ، ܐܘ ܣܦܪ̈ܝܬܐ، كلية الآداب. ܗܪ ܗܕܟ ܢܘܩܙܐ ܕܕܠ ܝܗܘܐ ܒܗܘܝ ܚܕܟܡܐ ܚܘܪܙܐ ܓܘ ܦܪܣ ܩܠܐ ܝܢ ܓܘ ܦܪܣ ܚܙܘܐ ܒܠܫܢܐ ܣܘܪܝܝܐ. ܢܘܩܙܐ ܗܐ ܡܓܠܬܐ ܝܪܚܝܬܐ ܡܢܦܩܐ ܠܗ ܘܙܝܪܘܬܐ ܕܝܘܕܥܐ. ܢܘܩܙܐ ܘܘ، ܫܬܐܣܬܐ ܕܚܕܐ ܟܢܘܫܬܐ ܕܣܦܪ̈ܐ ܘܟܬܘܒ̈ܐ ܘܡܡܬܠܬܐ، تمثيل، ܕܣܦܪ̈ܐ ܘܟܬܘܒ̈ܐ ܓܘ ܚܘܝܕܐ ܘܟܢܘܫܝܬܐ ܕܐܝܬ ܗܘܐ ܒܗܘ ܙܒܢܐ. ܢܘܩܙܐ ܕܙܐ ܝܗܘܐ ܗܝܪܬܐ ܙܘܙܝܬܐ ܩܐ ܣܦܪ̈ܐ ܘܣܝܘܡ̈ܐ ܒܝܕ ܛܒܥܬܐ ܕܟܬܒ̈ܐ. ܘܢܘܩܙܐ ܚܐ ܝܗܘܐ ܦܬܚܬܐ ܕܚܕܟܡܐ ܒܝܬ ܨܡܚ̈ܐ، أندية، ܝܥܢܝ ܡܪܕܘܬܢܝ̈ܐ، ثقافية، ܝܗܠܐ ܐܡܢܝ̈ܐ، ܒܝܡܝ̈ܐ، فنية، مسرحية، ܘܝܪܬܘܬܢܝ̈ܐ، ܝܥܢܝ تراثية. ܐܪܐ، ܗܠ ܣܙܓܘܪܐ ܝܘܬ، ܗܘܝܐ ܝܘܬ، ܡܝܩܪܘܬܘܟ تتفق معي، ܪܒܝ ܥܙܝܙܐ، ܒܡܢܕܝ ܕܡܘܢܗܪܝ ܓܘ ܕܐܝܐ ܡܘܕܥܢܘܬܐ، إنه ܐܗܐ ܦܘܣܩܢܐ ܐܝܬ ܗܘܐ ܓܘܗ ܚܕܟܡܐ ܢܘܩܙ̈ܐ ܠܐ ܝܗܘܐ ܚܪܒܐ، ܠܐ ܝܗܘܐ سيئة، ܩܕ ܒܢܚ ܐܠܝܗܝ؟ ܫܪܝܪܐܝܬ، ܐܘܐ ܦܘܣܩܢܐ ܝܗܘܐ ܚܕ، ܐܢܐ ܚܫܒܢܗ ܚܕ ܫܘܚܠܦܐ، ܚܕ ܡܫܩܠܐ ܚܕܬܐ ܓܘ ܕܡܝܙܠܬܐ ܕܫܘܠܛܢܐ ܥܝܪܩܝܐ ܡܢ ܫܬܐܣܬܐ ܕܫܘܠܛܢܘܬܐ ܘحكومة ܚܕܬܐ، ܫܢܬܐ 1975، ܠܝܬ ܗܘܐ ܚܕ ܡܢܕܝ ܓܠܝܐ، ܚܕ ܦܘܣܩܢܐ ܕܡܘܕܐ ܓܘ ܕܙܕܩ̈ܐ ܕܒܢܝ̈ ܥܡܢ، ܐܚܢܝ ܙܕ ܐܢܫ̈ܐ ܫܪ̈ܫܝܐ. ܝܥܢܝ، ܐܘܐ ܦܘܣܩܢܐ ܝܗܘܐ ܐܢܐ ܚܫܒܢ ܚܕ ܫܘܚܠܦܐ ܪܒܐ، ܘܝܗܘܐ ܚܕ ܦܣܘܥܬܐ ܩܕܡܝܬܐ، ܝܥܢܝ. ܡܪܐ ܐܡܪܚ ܦܣܘܥܬܐ ܩܕܡܝܬܐ ܝܠܗ، ܝܥܢܝ، ܦܣܘܥܬܐ ܪܫܡܝܬܐ. ܦܣܘܥܬܐ ܪܫܡܝܬܐ ܝܗܘܐ، ܐܝܬ ܗܘܐ، ܝܥܢܝ، ܚܕ شكل ܓܠܝܐ، ܟܐ ܗܘܠܢ ܚܕ ܡܥܒܕܢܘܬܐ، ܘܟܐ ܗܘܠܢ ܚܕ ܡܘܕܝܢܘܬܐ، إنه ܐܝ ܥܡܐ ܝܠܗ ܥܡܐ ܫܪܫܝܐ ܒܝ ܐܬܪܐ ܘܐܝܬ ܙܕܩ̈ܐ ܐܝ ܠܚܕ، ܝܥܢܝ ܠܚܕ ܓܒܐ. ܐܬܪܝ ܕܐܟܝ ܕܬܚܝܪܘܟ ܐܝܬ ܗܘܐ ܚܕ ܡܢܝܢܐ ܡܢ ܢܘܩܙ̈ܐ ܝܠܗ ܪܒܐ ܛܒܐ ܝܗܘܐ. ܝܥܢܝ ܡܢܝܗܝ مثلا ܡܩܪܝܬܐ ܓܘ ܡܕܪܫܝܬܐ. ܐܝ، ܥܡ ܠܫܢܐ ܪܘܫܡܝܐ ܥܪܒܝܐ. ܥܪܒܝܐ، ܠܐ، ܓܘ ܕܫܪܘܝܐ، ܝܥܢܝ، ܕܪܫܐ ܟܠܢܐܝܬ. ܘܡܢܗ ܡܩܪܝܬܐ ܕܠܫܢܐ ܥܪܒܝܐ. ܘܓܘ ܕ، ܝܥܢܝ، ܡܕܪܫܝ ܡܨܥܝܐ، ܝܥܢܝ، ܡܩܪܝܬܐ ܦܘܝܐ ܒܠܫܢܐ ܥܪܒܝܐ، ܒܣ ܦܐܘ ܡܩܪܝܬܐ ܕܠܫܢܐ. ܚܕ ܕܪܫܐ ܒܠܫܢܐ ܣܘܪܝܝܐ. ܘܓܘ ܕܒܝܬ ܨܘܒܐ. ܝܥܢܝ، ܐܟܐ ܝܠܗ، ܝܥܢܝ، ܚܕ ܡܢܕܝ ܪܒܐ ܐܢܢܩܝܐ، ܐܢ ܒܥܘܚ، ܝܥܢܝ، ܕܗܘܐ ܒܢ، ܫܩܠܘܚ ܝܘܬܪܢܐ ܡܢ ܡܢܕܝ. ܝܥܢܝ ܒܐܘܝܘܬܐ ܝܘܬ متفق ܝܘܬ ܪܒܝ ܡܝܩܪܐ ܥܡܝ، بغض النظر ܐܡܪܚ ܠܕܗܘ ܛܟܣܐ ܕܐܟܝ ܗܘܐ ܘܗܠ ܟܡ ܡܛܐ ܠܗ، بغض النظر عن ܢܝܫܐ ܕܓܢܗ، ܐܘ ܐܝܬ ܗܘܐ ܠܗ ܢܝܫܐ ܕܓܢܗ، ܒܠܟܐ ܕܗܘܝ ܗܘܐ ܦܘܠܝܛܝܩܝܐ، وبغض النظر عن ܐܘܐ ܫܡܐ ܕܩܡ ܡܬܒ ܠܗ، طبعا ܐܝܬܠܢ تحفظ ܐܠܗ ܕܝܗ ܠܒܢܝ̈ ܥܡܢ، ܐܝܢܐ ܚܒܝܫܬܐ مضامين ܕقرار كان لا بأس بها. ܝܥܢܝ ܐܢܝ ܐܝܬ ܗܘܐ تحفظات ܡܢܗ، ܝܥܢܝ ܝܠܗ ܚܕ ܡܢܕܝ ܫܪܪܐ، إنه ܐܚܢܝ ܠܐ ܝܘܚ ܡܠܠܐ ناطقين، ܐܚܢܝ ܠܫܢܐ ܕܝܡܐ ܝܘܚ، ܠܫܢܐ ܕܝܡܐ ܕܝܕܢ ܝܠܗ. ܠܫܢܐ ܝܡܝܐ ܝܠܗ. كأنما ܐܚܢܝ ܚܕ، ܝܥܢܝ ܝܘܚ ܚܕ ܥܡܐ ܢܘܟܪܝܐ ܠܐܝ ܐܬܪܐ، ܘܫܩܝܠܐ ܝܘܚ ܐܝ ܠܫܢܐ. ܝܥܢܝ ܕܐܟܝ ܕܟܐܡܪܝ، ܝܥܢܝ ܒأفريقيا، ܐܢܝ أفريقيين ܝܠܗ، ܐܝܬ ܠܫܢܐ فرنسي. ܟܐܡܪܝ ܠܗ فرانكوري. فقصدي ܡܐ ܝܠܗ، ܝܥܢܝ، ܐܝ ܡܢܕܝ، ܐܝܬ ܗܘܐ ܐܟܐ ܚܕ، ܝܥܢܝ، ܚܕ ܦܘܠܓܐ، ܐܝܬ ܗܘܐ ܚܕ تحفظ، ܐܬܪܝ، ܝܥܢܝ، ܐܚܢܝ ܟܐܡܪܝ، منح، ܝܗܒܠܬܐ ܕܙܕܩ̈ܐ. ܙܕܩ̈ܐ ܠܐ ܝܘܚ ܐܚܢܝ، ܐܢܝ ܝܠܗ ܚܕ ܡܢܕܝ ܙܕܩܢ، ܝܥܢܝ أصلي ܫܪܫܝܐ ܝܠܗ، ܠܐ ܠܐ ܝܠܗ ܚܕ ܡܢܬܐ، ܝܥܢܝ، ܠܐ ܝܠܗ ܚܕ ܡܢܬܐ. الحقوق تقر، وإلى تحصيل حاصل، ܝܥܢܝ، ܠܐ ܝܠܗ منحة. ܚܕ ܚܫܒܝ ܕܟܐ ܝܗܒܠܢ ܚܕ ܡܢܕܝ ܙܘܕܢܐ ܝܠܗ، ܚܕ ܡܢܕܝ ܙܕܩܢ ܝܠܗ، ܐܟܐ ܐܝܬ ܗܘܐ، ܝܥܢܝ، ܐܢܝ تحفظات. ܒܣ ܐܬ ܐܠ ܕܐܝ ܦܘܣܩܢܐ ܘܐܠ ܕܢܘܩܙܐ ܕܓܘܗ ܘܐܠ ܙܕܩܐ ܕܐܝܬ ܗܘܐ ܠܢ ܓܘܗ، ܝܠܗ ܚܕ ܡܢܕܝ ܙܘܕ ܛܒܐ ܘܐܢܢܩܝܐ ܘܣܢܝܩܐ ܝܘܚ ܗܘܐ ܐܠܗ. ܣܢܝܩܐ ܝܘܚ ܗܘܐ ܐܠܗ، ܐܬܐ ܠܗ ܓܘ ܕܚܕ ܡܬܚܐ، بعد ܥܡܢ ܡܢܝܢܐ، ܝܗܘܐ ܡܢܝܢܐ ܪܒܐ، ܘܐܝܬ ܗܘܐ ܠܢ ܡܨܝܬܐ، ܐܝܬ ܗܘܐ ܠܢ ܝܘܩܪܐ ܘܫܘܦܐ ܘܕܘܪܐ. ܘܐܝܬ ܚܕ ܡܢܕܝ ܐܚܪܬܐ ܫܪܪܐ ܝܠܗ، ܝܥܢܝ، ܡܐ ܩܕ ܐܡܪܚ إنه ܛܟܣܐ ܐܘ ܫܘܠܛܢܐ ܐܝܬ ܗܘܐ ܠܗ ܢܝܫܐ ܐܚܪܢܐ ܡܢ ܐܝ ܦܘܣܩܢܐ. ܒܣ ܫܘܪܝܐ ܕܛܟܣܐ ܒܝܠܗ ܥܒܕ ܚܕ ܫܡܐ ܛܒܐ ܛܠܗ ܘܬܦܠܚܘܢܐ، ܘܐܝܬ ܗܘܐ ܚܕ ܪܘܝܚܘܬܐ ܒܬܚܡܠܬܐ بداية ܫܘܪܝܐ ܕܛܟܣܐ. ܐܝܬ ܗܘܐ ܚܕ، ܝܥܢܝ، ܦܪܡܬܐ ܛܠܬ إنه ܗܘ ܚܕ ܒܘܫ ܙܘܕܐ ܡܢ ܕܚܐܪܘܬܐ، ܘܒܘܫ ܙܘܕܐ ܡܢ ܘܠܐ ܙܕܩܐ ܛܠܬ، ܝܥܢܝ، ܟܘܝܢ̈ܐ ܡܫܘܚܠܦ̈ܐ ܓܘ ܕܒܢܝ̈ ܐܬܪܐ، ܐܝܫ ܚܕ ܡܢܕܝ ܝܠܗ لازم، ܝܥܢܝ، ܕܐܡܪܚ ܠܗ ܡܘܕܘܚ ܓܗܐ، ܝܥܢܝ. ܒܬܪ ܕܚܙܐ ܠܢ ܕܐܟܝ ܫܘܠܛܢܐ ܥܒܝܪܐ ܓܘ ܕܚܕ ܡܢܝܢܐ ܪܒܐ ܡܢ ܕمشاكل ܘܡܢ ܕܦܘܠܓ̈ܐ ܘܡܢ ܕܟܘܬܫ̈ܐ، ܡܢ ܕܓܒ̈ܐ ܐܚܪ̈ܢܐ ܐܕܝ. فكبܘܚ ܠܟܒܘܚ ܝܗܘܐ ܚܕ ܡܢܕܝ، ܐܢܐ ܚܫܒܢ ܐܢܢܩܝܐ ܘܦܣܘܥܬܐ، ܝܥܢܝ ܐܢܢܩܝܬܐ ܝܗܘܐ ܘܡܘܕܝܢܘܬܐ ܐܝܬ ܗܘܐ ܓܘܢ ܘܓܘ ܙܕܩܢ ܘܓܘ ܕܥܡܢ، ܘܒܪܐ ܠܗ ܚܕ ܡܝܙܠܬܐ ܪܒܬܐ، ܝܥܢܝ دليل ܡܐ ܝܠܗ ܒܪܐ ܠܗ ܡܝܙܠܬܐ ܪܒܬܐ ܡܢ ܒܢܝ̈ ܥܡܢ، ܝܗܘܐ ܡܝܙܠܬܐ ܪܒܬܐ ܘܚܫܢܬܐ ܡܢ ساحة طيران ܚܘܠ ܘܙܝܪܘܬܐ ܓܘܝܘܬܐ، وزارة الداخلية ܓܘ ܕܟܪܟ. ܘܣܥܕܘܢ ܓܝܕܢܝ ܝܗܘܐ وزير الداخلية ܘܩܘܕܡ ܠܗ ܚܕ ܡܡܠܠܐ ܛܝܡܢܐ، ܘܘܠܗ ܝܥܢܝ ܚܕ ܡܘܕܝܢܘܬܐ ܓܘ ܕܥܡܢ ܘܫܪܫܝܘܬܐ ܘܬܫܥܝܬܐ ܘܕܟܝܪܐ ܫܡܢ̈ܐ ܕܡܠܟ̈ܐ ܘܫܘܠܛܢ̈ܐ ܕܝܕܢ ܕܐܢܝ ܒܢܐ ܠܗܘܢ ܡܕܝܢܝܘܬܐ ܓܘ ܕܐܬܪܐ. ܪܒܐ ܨܦܝܝ. ܪܒܝ ܪܘܢܕ، ܗܕܝܐ ܐܘܐ ܦܘܣܩܢܐ ܢܦܩ ܠܗ، ܐܝܟ ܕܐܡܝܪܝ ܒܫܘܪܝܐ، 16 ܒܢܝܣܢ 1972. ܡܫܩ ܠܗ ܕܒܬܪ ܐܗܐ ܫܢܬܐ، المدى القريب أو المتوسط ܒܬܪ 1972 ܕܦܠܛ ܠܗ ܐܗܐ ܦܘܣܩܢܐ، ܡܐ ܝܗܘܐ بعد ܘܦܠܛܐ؟ ماذا كانت الأبعاد والنتائج ܕܐܗܐ ܦܘܣܩܢܐ؟ ܦܘܣܩܢܐ ܕܐܡܪܘܟ، ܝܥܢܝ، من ناحية ܢܦܫܝܐ، ܥܡܐ ܕܝܕܢ ܪܓܫ ܠܗ إنه ܗܘ ܐܕܝܘܡ ܐܝܬ ܠܗ ܚܕ ܝܘܩܪܐ ܒܗܝ ܐܬܪܐ، ܘܦܐܘܐ ܝܠܗ ܚܕ ܕܥܬܝܕ ܒܣܝܡܐ ܒܗܝ ܐܬܪܐ. ܝܥܢܝ، ܐܝܐ ܥܒܕ ܠܗ ܚܕ ܡܢܕܝ ܒܣܝܡܐ ܛܠ ܡܢ ܓܒܐ ܕܢܦܫܝܐ، ܪܘܚܢܝܐ، معنوياً ܛܠ ܝܗܒ ܠܗ ܚܕ ܣܒܪܐ ܛܒܐ، ܣܒܪܐ ܘܠܐ ܛܠ ܒܢܝ̈ ܥܡܢ. ܬܪܝ، ܚܙܐ ܠܢ ܚܕ ܡܢܝܢܐ ܪܒܐ ܡܢ ܫܘܬܐܣ̈ܐ ܗܘܝ ܡܪܕܘܬܢܝ̈ܐ، ܐܡܢܝ̈ܐ، ܐܬܠܝܛܝ̈ܐ، ܦܝܫ ܠܗܘܢ ܫܘܬܐܣ̈ܐ. ܬܠܬܐ، ܝܥܢܝ، ܒܪܐ ܠܗܘܢ ܚܕܟܡܐ ܡܓܠܝܬ̈ܐ ܦܝܫ ܠܗܘܢ ܢܦܝܩܐ، ܘܦܝܫ ܠܗܘܢ، ܝܥܢܝ، ܣܦܪ̈ܐ ܘܣܝܘܡ̈ܐ ܦܝܫ ܠܗܘܢ ܒܟܬܒܐ. ܩܠܐ ܣܘܪܝܝܐ، ܡܓܠܬܐ. ܝܥܢܝ، ܟܒܝ ܩܠܐ ܣܘܪܝܝܐ ܘܡܪܕܘܬܐ ܡܪܕܘܬܐ ܐܬܘܪܝܐ ܘمجلة ܟܘܢܫܝܐ ܠܫܢܐ ܣܘܪܝܝܐ والمجمع العلمي العراقي. ܝܥܢܝ، ܐܪܒܥܐ ܚܡܫܐ ܫܘܬܐܣ̈ܐ ܐܢܝ، ܝܥܢܝ، ܐܢܝ ܝܗܘܘ ܐܣܝ̈ܐ ܘܪ̈ܫܝܐ ܓܘ ܢܛܪܬܐ ܕܠܫܢܐ ܘܡܪܕܘܬܐ، ܘܐܝܬ ܗܘܐ ܠܗܘܢ ܚܕ، ܝܥܢܝ، ܓܪܐ ܦܥܘܠܐ ܘܥܒܘܕܐ ܓܘ ܛܘܪܐ ܘܫܘܫܛܐ ܕܡܪܕܘܬܢ ܘܠܫܢܢ. ܝܥܢܝ، ܬܚܪܘܟ، ܡܢ ܐܡܪܚ ܠܗ ܗܘ ܡܢܕܝ ܒܘܫ ܐܢܢܩܝܐ ܝܗܘܐ مجمع العلمي للغة السريانية، ܝܥܢܝ، ܝܗܘܐ ܟܘܢܫܝܐ ܕܠܫܢܐ ܣܘܪܝܝܐ، ܢܦܩ ܠܗ ܚܕ 15 ܟܬܒ̈ܐ. ܐܝܬ ܗܘܐ ܠܗܘܢ ܚܕܟܡܐ، ܐܝܬ ܗܘܐ ܠܗܘܢ ܝܨܝܦܘܬܐ ܒܚܫܠܬ̈ܐ ܚܕܬ̈ܐ، ܚܕܟܡܐ ܐܝܬ ܗܘܐ ܠܗܘܢ ܓܘ ܕܡܗܕܝܢ̈ܐ ܕܣܦܪܘܬܐ، ܘܐܚܪܢܐ ܘܐܚܪܢܐ. ܒܪܐ ܠܗ ܚܕ، مثلا، ܚܕ ܥܕܥܐܕܐ ܪܒܐ ܒܫܡܗ ܡܪܝ ܐܦܪܝܡ ܘܚܘܢܝܢ ܒܢ ܐܝܣܚܩ. ܝܗܘܐ، ܝܥܢܝ، ܫܒܥܐ ܬܒܝܠܝܐ، ܘܗܠ ܐܕܝܘܡ ܠܐ ܝܠܗ ܒܝܢ ܥܒܕܘܟ ܚܕ ܥܕܥܐܕܐ ܬܒܝܠܝܐ، ܝܥܢܝ، ܗܘܐ ܠܢ ܟܝܕܘܟ ܐܪ̈ܚܐ ܡܢ ܕܒܕܪ ܘܡܢ ܐܬܪ̈ܘܬܐ، ܒܗܘ وقت ܒܪܐ ܠܗ ܐܝܐ ܥܕܥܐܕܐ. ܒܪܐ ܠܗ ܗܡ ܫܘܬܐܣ̈ܐ ܐܚܪ̈ܢܐ ܐܝܬ ܗܘܐ ܠܗܘܢ، ܡܢܗ ܝܗܘܐ ܝܨܝܦܐ ܓܘ ܕܐܡܢܐ، ܝܥܢܝ، جمعية الفنانين الناطقين بالسريانية، ܒܪܐ ܠܗ الجمعية الثقافية الناطقين بالسريانية، ܘܐܝܬ ܗܘܐ ܠܗ ܡܓܠܬܐ ܕܩܠܐ ܣܘܪܝܝܐ، ܘܐܝܬ ܗܘܐ ܡܓܠܬܐ ܐܚܪܬܐ ܩܡ ܗܝܓܗ. ܒܣ ܫܘܬܦܘܬܐ، ܝܥܢܝ، النادي الثقافي الآشوري، آثوري، ܗܘ ܫܢܬ 1970 موجود ܝܗܘܐ. ܐܢܝ ܐܚܪ̈ܢܐ ܗܠ 26، 25 ܫܘܬܐܣ̈ܐ ܒܝܬ ܣܡܟ̈ܐ ܟܢܘܫܝܝ̈ܐ ܡܪܕܘܬܐ ܦܝܫ ܠܗܘܢ ܫܘܬܐܣ̈ܐ ܗܪ ܡܬܚܐ ܕܐܢܝ ܚܡܫܐ ܐܫܬܐ ܫܢ̈ܐ، ܝܥܢܝ ܡܢ 70 ܗܠ 75، ܦܝܫ ܠܗܘܢ ܡܢܗ ܗܘܐ، مثلا، ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝܐ، ܗܘ ܕܦܝܫ ܠܗ ܫܘܬܐܣܐ ܓܘ ܕܫܩܠ ܠܗ موافقة ܒܝܪܚܐ ܕ11 ܫܢܬ 1972، وجمعية الناطقين بالسريانية ܗܡ نفس ܣܝܩܘܡܐ 1972، ܘܓܘܒܝܐ ܩܕܡܝܐ ܕܚܘܝܕܐ ܝܗܘܐ 3/3/1973، ܘܦܝܫ ܠܗ ܡܓܘܒܝܐ الخوري ܢܝܚܐ ܐܦܪܝܡ ܓܪܓܝܣ ܪܫ ܚܘܝܕܐ. فيعني ܚܝܪ ܘܚܙܘܐ ܒܗܝ ܪܘܝܚܘܬܐ ܐܝܬ ܗܘܐ ܠܗ. ܒܣ ܬܡܐ ܠܐ ܦܝܫ ܠܗܘܢ ܟܠܗ، ܠܐ ܐܬܐ ܠܗܘܢ ܡܬܡܡܬܐ ܐܢܝ ܢܝܫ̈ܐ، ܐܝܬ ܪܒܐ ܥܠܬ̈ܐ. ܒܣ ܐܣ ܦܘܣܩܢܐ، ܐܢܝ ܝܗܘܐ ܦܠܛܐ ܕܝܕܗ، ܫܘܬܐܣ̈ܐ، ܣܒܪܐ ܗܘܐ ܠܢ ܒܗܝ ܐܬܪܐ، ܘܒܪܐ ܗܘܐ ܠܗ إنه ܡܢܕܝ، ܝܥܢܝ ܐܝܬ ܗܘܐ ܠܗ ܦܘܣܩܢܐ ܐܚܪܢܐ ܦܠܛ ܗܘܐ ܠܗ إنه حتى ܫܢܬܐ، ܝܥܢܝ ܫܢܬܐ ܚܕܬܐ ܕميلاد ܟܐ ܐܡܪܚ ܠܗ، ܦܝܫ ܠܗ ܚܕ ܝܘܡܐ ܒܘܛܠܐ ܪܫܡܝܐ ܕܐܬܪܐ، ܝܥܢܝ. ܘܒܐܬܐ ܗܘܐ ܠܗ، مثلا ܦܠܛ ܠܗ ܫܘܩܢܐ ܛܠܬ عفو، ܫܘܩܢܐ ܛܠܬ عفو ܕܐܢܝ ܕܝܗܘܐ ܦܝܫܐ ܗܘܐ ملحق ܠܒܕܪ، ܡܚ ܡܪܝ ܫܡܥܘܢ ܘܝܘܣܦ ܡܠܟ ܘܟܠܗ ܐܢܝ ܕܐܝܬ ܗܘܐ ܠܗܘܢ ܫܘܬܦܬܐ ܓܘ ܕܐܝܟܢܝܘܬܐ ܓܕܫܐ ܕܣܡܝܠ. ܘܟܡ ܩܪܝ ܠܗܘܢ ܕܐܬܝ ܘܙܝܪܝ ܐܬܪܐ ܘܕܒܕܥܪ ܒܘܬܝ، ܝܥܢܝ، ܛܠܐ تسهيلات ܕܐܬܐ ܠܐܬܪܐ. فܐܝܬ ܗܘܐ، ܝܥܢܝ، ܝܗܘܐ ܚܕ ܒܩܐ ܡܢ ܕܦܘܣܩܢ̈ܐ ܒܪܐ ܠܗ ܒ70، ܝܥܢܝ، ܟܠܗ ܝܗܘܐ ܐܢܢܩܝܐ. ܒܣ ܒܘܫ ܙܘܕܐ ܒܘܫ ܢܘܩܨܢܐ ܡܩܐ ܐܬܐ ܠܗܘܢ ܠܬܡܡܬܐ ܘܠܫܪܝܪܘܬܐ ܐܝ ܚܕ ܕܪܫܐ ܐܚܪܢܐ ܝܠܗ. ܐܘܐ ܚܕ ܢܘܩܙܐ، ܪܒܝ ܪܘܢܕ ܡܝܩܪܐ، ܒܥܝܢ ܗܓܚ ܒܘܬ ܕܝܗ ܓܘ ܕܐܘܐ ܣܘܕܐ. ܐܚܢܢ ܣܘܕܢ ܗܕܝܐ ܝܠܗ ܗܪ ܓܘ ܕܐܢܝ ܐܪ̈ܐ ܐܡܪܚ ܫܒܥܝ̈ܐ. ܠܦܘܬ ܡܢܕܝ ܕܡܘܕܟܪܝ ܗܕܝܐ ܦܩܪ̈ܝܬܐ، فقرات ܕܐܗܐ قرار، إنه ܡܢܦܩܬܐ ܕܡܓܠܬܐ، ܫܬܐܣܬܐ ܕܟܢܘܫܬܐ، جمعية أدبية، ܫܬܐܣܬܐ ܕܒܝܬ ܨܡܚܐ، أندية ܘܝܗܠܐ، فروق. ܘܠܦܘܬ ܚܕܟܡܐ ܫܡܢ̈ܐ ܕܡܝܩܪܘܬܘܟ ܕܐܢ ܩܡ ܡܕܟܪܬ ܠܗܘܢ ܓܘ ܕܐܘܐ ܣܘܕܐ. ܐܢ ܐܝܬܠܘܟ ܝܕܥܬܐ ܬܘܚܒܐ، معلومات محددة. ܐܢܝ ܫܘܬܐܣ̈ܐ، ܐܢܝ ܝܗܠܐ، فروق، ܐܢܝ ܒܝܬ ܨܡܚܐ، أندية، ܐܢܝ ܦܪ̈ܝܣܬܐ، ܐܢ ܡܓܠܐ ܐܢ ܣܦܪܙܒܢܐ، ܐܝܟ ܕܐܡܪܚ ܠܗ ܗܕܟܐ ܒܠܥܙܐ ܥܡܝܐ، باللهجة العامية، ܐܝܟܐ ܨܦܐ ܠܗܘܢ؟ ܝܥܢܝ ܗܠ ܐܝܟܐ ܝܢܐ ܡܛܝܐ، ܚܘܫ ܐܡܪܚ ܚܪܬܐ ܒܡܬܚܐ ܕܬܡܢܝ̈ܐ، ܒܡܬܚܐ ܕܬܫܥܝ̈ܐ، ܘܗܠ ܝܘܡܐ ܕܐܕܝܘܡ ܐܝܢܝ ܡܢܗ ܡܨܐ ܠܗܘܢ ܗܘܝ ܐܡܝܢ̈ܐ، ܐܝܢܝ ܡܢܗ ܟܠܐ ܠܗܘܢ، ܐܝܢܝ ܡܢܗ ܦܝܫ ܠܗܘܢ ܚܒܝܫܐ ܒܚܕܟܡܐ ܫܘܬܐܣ̈ܐ ܐܚܪ̈ܢܐ ܪ̈ܘܫܡܝܐ ܓܘ ܐܬܪܐ. ܐܘܢ، ܝܥܢܝ ܫܪܝܥܝܬ ܟܘܕ ܚܙܐ ܠܗ ܫܘܠܛܢܐ ܚܝܠܐ ܕܐܝ ܥܡܐ ܘܡܨܝܬܐ ܕܐܝ ܥܡܐ، ܟܡ ܒܪܐ ܠܗ، ܝܥܢܝ ܙܕܥ ܠܗ. ܝܥܢܝ ܐܝܐ ܓܘ ܕܐܝܢܝ ܡܫܩܠܐ، ܓܘ ܕܐܝܢܝ مرحلة؟ ܒܫܘܪܝܐ، ܒܫܒܥܝ̈ܐ. ܫܒܥܝ̈ܐ، ܗܠ 75. ܗܠ ܦܠܓܐ ܕܫܒܥܝ̈ܐ. ܗܠ ܦܠܓܐ ܕܫܒܥܝ̈ܐ. ܝܥܢܝ ܚܙܐ ܠܗ إنه ܡܨܝܬܐ ܕܝܕܢ ܘܫܘܬܐܣ̈ܐ ܕܝܕܢ ܘܦܘܠܚܢܐ ܕܝܕܢ، ܐܟܐ، ܝܥܢܝ ܒܪܐ ܠܗ ܚܕ ܙܕܘܥܬܐ ܓܒ ܕܫܘܠܛܢܐ، ܝܥܢܝ. لأن ܐܘܢ ܫܘܠܛܢܐ ܐܝܬ ܬܚܡܠܬܐ إنه، ܝܠܗ ܬܚܡܠܬܐ إنه ܐܘܢ ܗܘܐ ܡܫܘܠܛܢܐ ܠܟܠ ܡܢܕܝ ܘܐܘܢ ܡܦܣܐ ܟܠ ܡܢܕܝ ܕܐܟܝ ܕܐܘܢ ܟܐ ܒܥܐ ܘܛܠ ܢܝܫܐ ܕܝܕܗ، ܘܠܘ ܐܢܝ ܢܝܫܐ ܕܝܕܗ ܝܗܘܐ ܕܪܩܘܒܠ ܕܢܝܫܐ ܕܟܠܗ ܥܡܐ ܥܝܪܩܝܐ ܕܝܠܢܐܝܬ، ܡܢ ܐܚܢܝ ܐܢܝ ܥܡܐ ܫܪܫܝܐ ܙܥܘܪܐ ܕܝܢ، لأن ܐܬܘܐ ܐܘܢ ܫܘܪܐ ܠܗ ܟܬܒ ܬܫܥܝܬܐ ܒܚܕ ܐܘܪܚܐ ܐܚܪܬܐ، ܘܦܝܫ ܠܗ ܒܥܒܕܐ ܚܕ ܫܝܦܐ ܛܠ ܬܫܥܝܬܐ ܒܣ ܕܐܡܪܚ ܠܗ ܒܠܫܢܐ ܥܪܒܝܐ إعادة كتابة التاريخ. ܦܐ ܐܢ ܡܢܕܝܢ̈ܐ، ܐܝ ܙܕܘܥܬܐ ܝܗܘܐ، ܒܝܠܗ ܡܐ ܥܒܕ ܒܚܕ ܐܘܪܚܐ، ܡܐ ܐܡܪܚ ܠܗ ܒܚܕ ܐܘܪܚܐ ܕܠܐ ܡܚܘܝܐ إنه ܕܪܩܘܒܠܘܬܐ ܕܟܐ ܡܚܘܐ، ܘإنه ܐܘܢ ܦܫܝܡܐ ܝܠܗ ܠܐܝ ܦܘܣܩܢܐ ܕܟܡ ܦܠܛ ܠܗ. ܦܟܠܐ ܠܗܘܢ ܐܢܝ ܝܥܢܝ ܫܘܬܐܣ̈ܐ؟ ܒܪܐ ܠܗ ܡܥܝܩܘܬܐ، ملاحقات، مضايقات، ܛܠ ܕܦܠܚ̈ܐ، ܛܠ ܕܐܢܝ ܐܝܬ ܗܘܐ ܠܢ ܟܫܝܪ̈ܐ، ܐܢܝ ܕܐܝܬ ܗܘܐ ܠܢ ܫܩܝܠܐ ܝܗܘܐ ܡܕܒܪܢܘܬܐ ܘܣܥܬܐ ܡܕܒܪܢܘܬܐ ܕܐܢܝ ܫܘܬܐܣ̈ܐ. ܒܝܠܗ، ܒܕܝܠܗ إنه، ܝܥܢܝ ܕܥܒܕ ܡܬܐ ܚܕܟܡܐ ܐܢܫ̈ܐ، ܛܪܣ ܚܕܟܡܐ ܐܢܫ̈ܐ، ܒܫܡܐ ܕܒܢܝ̈ ܥܡܢ ܐܢܝ ܫܩܠܝ ܡܫܬܐܠܢܘܬܐ ܕܐܢܝ ܫܘܬܐܣ̈ܐ، ܘܦܝܫ ܠܗ ܚܒܝܚܐ ܐܘ ܡܚܝܕܐ ܚܕ ܡܢܝܢܐ ܡܢ ܐܢܝ ܟܢܘܫܝܬ̈ܐ، ܝܥܢܝ ܟܘܕ ܡܢ 76، 77 ܐܢܝ ܫܘܬܐܣ̈ܐ ܐܝܬ ܗܘܐ ܠܢ، ܟܡ ܡܛܦܐ ܠܗܘܢ ܠܐܪܒܥܐ ܚܡܫܐ ܝܥܢܝ. ܘܕܒܘܫ ܐܡܝܢܝܐ ܘܡܢ ܐܢܝ ܐܝܬ ܗܘܐ مثلا جمعية ناطقين، ܝܥܢܝ ܟܢܘܫܬܐ ܕܡܠܠܐ ܒܠܫܢܐ ܣܘܪܝܝܐ، ܟܢܘܫܬܐ ܡܪܕܘܬܐ ܣܘܪܝܝܐ، ܘܐܝܬ ܗܘܐ ܠܗ ܡܓܠܬܐ ܕܩܠܐ ܣܘܪܝܝܐ. ܝܥܢܝ ܐܝ ܦܝܫ ܠܗ ܚܠ ܫܢܬ 76، ܝܥܢܝ يمكن ܡܦܩ ܠܗ ܚܕ، ܡܐ ܐܡܪܚ، 32 ܡܢܝܢܐ ܡܢ ܡܓܠܬܐ ܕܩܠܐ ܣܘܪܝܝܐ. ܘنادي الثقافي الآثوري ܐܘ ܦܝܫ ܠܗ ܗܡ ܩܦܝܠܐ، ܐܘ ܚܠ ܐܝܬ ܗܘܐ ܠܗ ܚܕ 20، 25 ܡܢܝܢܐ ܡܢ ܕܡܓܠܬܐ ܕܝܕܗ، ܕܐܡܪܚ ܠܗ ܡܪܕܢܐ ܐܬܘܪܝܐ. ܐܝܬ ܗܘܐ جمعية الفنانين ناطقين بالسريانية، ܟܡ ܕܡܓܝ ܠܗ ܡܢ جمعية الأمومة، ܥܐܕܐ ܕܥܕܬܐ، ܚܫܒܢ ܐܪܬܘܕܘܟܣܝܐ ܝܗܘܐ. ܝܥܢܝ ܗܕܟܐ ܦܝܫ ܠܗ، ܝܥܢܝ، ܚܘܚܐ ܒܚܕܟܡܐ ܫܡܢ̈ܐ، ܒܚܕܟܡܐ ܥܠܬ̈ܐ، ܬܕܠܐ ܡܪܥܫ إنه ܐܝ ܕܪܩܘܒܠܘܬܐ ܝܠܗ. ܘܐܝܬ ܗܘܐ ܚܕ نوع، ܐܢܐ ܓܡܢ، ܐܝܬ ܗܘܐ ܚܕ نوع ܡܢ ܕܘܪܫܐ، ܠܐ ܐܡܪܚ، ܟܘܬܫܐ، ܒܝܢ ܓܒ̈ܐ ܕܐܢܝ ܓܒ̈ܐ، ܐܢܝ ܗܕܡ̈ܐ ܝܗܘܘ ܓܘ ܣܥܬܐ، ܚܕܟܡܐ ܡܢܗ، ܚܕܟܡܐ ܓܒܐ ܕحزب الشيوعي ܝܗܘܐ، ܐܘ ܓܒܐ ܕܐܝܬ ܗܘܐ ܠܗ. ܝܥܢܝ ܣܦܪ̈ܐ ܘܡܪ̈ܕܢܐ ܝܢ ܒܢܝ̈ ܥܡܢ ܕܝܗܘܘ ܓܘ ܕܐܢܝ ܫܘܬܐܣ̈ܐ، ܡܢܝ ܕܡܝܩܪܘܬܘܟ؟ ܐܝܬ ܗܘܐ، ܐܢܝ، ܝܥܢܝ، ܐܢܝ ܟܡ، ܝܥܢܝ، ܡܘܬܝܪ ܐܢܝ ܡܢܕܝܢ̈ܐ، ܐܝܬ ܗܘܐ ܠܗ ܡܥܡܕܢܘܬܐ ܐܡܪܝܡܝܬܐ ܐܠ ܦܘܠܚܢܐ، ܒܣ ܗܘ ܡܢܕܝ ܒܘܫ ܪܒܐ ܝܗܘܐ ܙܕܘܥܬܐ ܕܫܘܠܛܢܐ، ܘܝܥܢܝ، ܘܐܝܕܐ ܕܫܘܠܛܢܐ ܒܚܪܘܬܐ ܕܐܢܝ ܫܘܬܐܣ̈ܐ. ܝܥܢܝ ܫܘܠܛܢܐ ܪܒܝ ܪܘܢܕ ܡܢ ܚܕ ܓܒܐ ܠܐ ܒܥܐ ܠܗ ܡܚܙܐ ܩܐ ܥܠܡܐ إنه ܪܒܐ ܕܪܩܘܒܠ ܝܠܗ ܘܦܫܝܡܐ ܝܠܗ ܠܕܗܘ ܡܢܕܝ ܕܩܡ ܝܗܒܠ ܠܗ ܒܥܐ ܟܠܐ ܡܢ ܕܝܗ. ܐܝܢܐ ܗܪ ܕܗܝ ܥܕܢܐ ܗܘ ܒܙܕܥܐ ܝܗܘܐ ܕܠܐ ܐܢܝ ܫܘܬܐܣ̈ܐ ܡܫܪܝ ܥܒܕܐ ܚܕܐ ܥܝܪܘܬܐ، ܚܕ انتباه، ܚܕ ܪܘܚܐ ܐܘܡܬܢܝܬܐ، ܚܕ ܪܘܚܐ ܒܪܝܢܬܐ ܝܠܗ ܕܗܘܝܐ ܣܝܣܝܬܐ، ܚܕ ܪܘܚܐ ܕܙܕܩܐ ܡܕܒܪܢܝܐ ܘܫܪܟܐ ܘܫܪܟܐ، ܕܐܟܝ ܕܗܘܐ ܗܘܐ ܠܗ ܒܬܪ ܗܕܟ. ܦܡܓܘܪܒ ܠܗ ܚܒܫ ܠܗܘܢ ܓܘ ܚܕܟܡܐ ܫܘܬܐܣ̈ܐ ܐܚܪ̈ܢܐ، ܚܕ ܬܡܐ، ܚܕ ܬܡܐ، ܚܕ ܬܡܐ، ܗܕܟܐ ܝܠܗ ܡܥܢܝܐ ܕܡܝܩܪܘܬܘܟ. ܗܒܝ ܡܬܚܒܪܝ ܠܗܘܢ ܚܕܟܡܐ ܓܒ̈ܐ، ܝܥܢܝ حزب الوطن الآشوري ܐܝܬ ܗܘܐ، حزب بيت نهرين الديمقراطي ܐܝܬ ܗܘܐ، ܝܥܢܝ ܒܪܝ ܗܘܐ ܠܗܘܢ ܓܒ̈ܐ، ܘܐܝܬ ܗܘܐ ܚܕܟܡܐ ܓܒ̈ܐ ܝܗܘܐ ܪܙܢܝܐ ܡܫܘܪܐ ܠܗܘܢ ܕܦܠܚܝ، ܒܣ ܐܝ ܥܝܪܘܬܐ ܐܘܡܬܢܝܬܐ ܙܕܥ ܠܗ ܡܢܗ، ܥܝܪܘܬܐ ܐܘܡܬܢܝܬܐ ܝܥܢܝ ܙܕܩܘܬܐ، ܝܥܢܝ ܐܝܬܘܬܐ، ܝܥܢܝ. ܦܐ ܐܝܐ ܗܘܐ ܒܪܐ ܠܗ ܚܕ ܕܪܩܘܒܠܘܬܐ ܒܝܢ ܢܝܫܐ ܕܫܘܠܛܢܐ ܘܒܝܢ ܢܝܫܐ ܕܐܝ ܦܘܣܩܢܐ ܘܢܝܫܐ ܕܐܢܝ ܫܘܬܐܣ̈ܐ. وبعد ܒܪܐ ܠܗ ܐܝ ܩܪܒܐ ܘܡܢ ܕܐܚܘܢܘ̈ܬܢ ܩܘܪܕܝ̈ܐ ܘܐܝ ܐܝܬ ܗܘܐ ܠܗ ܚܕ ܡܥܡܕܢܘܬܐ ܡܪܝܡܝܬܐ ܐܢܐ ܫܘܬܐܣ̈ܐ، ܝܢ ܚܕ ܡܢܝܢܐ ܪܒܐ ܡܢ ܕܒܢܝ̈ ܥܡܢ ܥܒܝܪܗ ܓܘ ܕܐܝ ܙܘܥܐ ܐܘ ܓܘ ܕܐܝ حركة، ܘܚܕ ܡܢܝܢܐ ܪܒܐ ܦܝܫ ܠܗܘܢ ܡܘܙܕܥܐ، ܘܙܕܥ ܠܗܘܢ ܡܢ ܕܦܝܫ ܠܗܘܢ ܩܢܛܢ̈ܐ ܘܡܘܙܕܥܐ ومهدد ܡܢ ܕܫܘܠܛܢܐ ܫܒܩ ܠܗܘܢ ܐܬܪܐ. ܦܟܠ ܐܢܝ ܡܢܕܝܢ̈ܐ ܡܘܬܝܪ ܠܗܘܢ. ܘܡܢܕܝ ܒܘܫ ܪܒܐ إنه ܬܡܐ ܠܐ ܝܠܗ ܒܢ ܐܚܢܝ ܩܪܝܢܐ ܡܩܪܘܝܐ ܠܫܢܐ ܣܘܪܝܝܐ ܓܘ ܕܡܕܪܫܝܬܐ ܝܥܢܝ. مع العلم ܚܕ ܬܚܪܝ ܘܢܒܘܥ إنه 20,000 ܟܬܒ̈ܢܐ قراءة الخلدونية ܐܡܪܝ ܗܘܐ ܦܝܫ ܗܘܐ ܛܒܝܥܐ ܓܘ ܕمخازن. ܒܣ ܠܐ ܫܩܠ ܠܗܘܢ ܫܘܦܐ ܓܘ ܕܡܕܪܫܝܬܐ. ܐܟܐ إنه ܥܒܕ ܠܗ ܫܘܠܛܢܐ إنه ܚܕ ܡܢܝܢܐ ܡܢ ܕܒܒܘ̈ܬܐ ܐܒܗ̈ܬܐ ܕܐܢܝ طلاب جمع ܠܗܘܢ ܚܕܟܡܐ، ܓܪܫ ܕܪܥܢܐ، ܝܥܢܝ التواقيع ܕܐܒܗ̈ܬܐ إنه ܐܢܝ، ܝܥܢܝ ܝܠܗܘܢ ܒܣܡܐ ܠܗܘܢ ܩܪܝ ܒܥܪܒܝ ܘܠܐ ܩܪܝ ܒܠܫܢܐ، ܚܙܝ ܐܟܐ، ܝܥܢܝ ܫܘܠܛܢܐ ܝܬܝܒܐ ܠܚܕ ܓܒܐ ܒܣ ܗܘ ܝܠܗ ܡܓܘܓܐ ܡܢܕܝ. ܡܓܘܓܐ ܡܢܕܝ. ܘܗܡ، ܝܥܢܝ، ܥܘܡܪ̈ܢܐ ܕܝܕܢ ܠܐ ܝܗܘܐ ܗܘܝܐ ܐܝ تحويث، ܐܝ منهاج ܕܓܘ ܕܐܢܝ ܩܪܝܢܐ، خاصة ܓܘ ܕمدارس ܫܪܘܝܬܐ. ܦܟܠ ܐܢܝ ܡܢܕܝܢ̈ܐ ܡܘܬܝܪ ܠܗܘܢ بحيث ܠܐ ܝܠܗ ܒܢ، ܝܥܢܝ، ܐܝ ܦܘܣܩܢܐ ܕܡܬܚ ܠܗ ܠܩܕܡܐ، ܒܣ ܐܝܬ ܗܘܐ ܚܕܟܡܐ ܫܘܬܐܣ̈ܐ ܦܝܫ ܠܗܘܢ ܐܡܝܢܝ̈ܐ، مجمع العلمي العراقي، ܡܢ ܕمجمع ܦܝܫ ܠܗ ܓܘܫܡܐ، ܦܝܫ ܠܗ هيئة، ܟܡ ܡܙܘܪܝ ܠܗ، ܝܥܢܝ ܟܡ ܡܒܨܪܝ ܠܗܘܢ ܐܢܝ. ܫܘܬܐܣܢ ܡܢ ܟܠ ܬܪܝ ܬܠܬܐ ܟܡ ܚܘܚܝ ܠܗܘܢ. ܡܓܠܝܬܢ ܟܡ ܡܟܠܝ ܠܗܘܢ. ܣܝܥܬܐ ܡܕܒܪܢܘܬܐ ܫܘܠܛܢܐ ܐܝܬ ܗܘܐ ܠܗ دور ܓܘ ܕܓܘܒܝܐ ܡܬܘ ܕܐܢܫ̈ܐ ܡܬܘܪܨܐ ܕܗܘ ܒܥܐ ܗܘܐ ܠܗܘܢ. ܐܝܬ ܗܘܐ ܠܗ، ܝܥܢܝ، ܘܣܗܡܐ ܪܒܐ ܝܗܘܐ ܐܝܕܐ ܕܫܘܠܛܢܐ ܓܘ ܕܡܒܨܘܪܐ ܕܟܫܝܪܘܬܐ ܘܦܘܠܚܢܐ ܕܐܢܝ ܫܘܬܐܣ̈ܐ. ܡܪ ܬܚܪܘܟ ܚܘܝܕܐ ܕܝܕܢ، ܦܝܫ ܠܗ ܡܢ ܕܐܟ ܚܘܝܕܐ، ܦܝܫ ܠܗ، ܦܠܛ ܠܗ ܦܘܣܩܢܐ ܫܢܬ 1908، ܫܬܐܣܬܐ ܕܚܘܝܕܐ ܓܘܢܝܐ ܥܝܪܩܝܐ. ܦܥܒܕ ܠܗܘܢ ܚܕ ܣܝܥܬܐ ܡܫܬܐܣܬܐ، ܐܝܬ ܗܘܐ ܠܗ، ܝܥܢܝ، ܐܝܟ ܒܢܝ̈ ܥܡܢ ܣܘܪܝܝܐ، ܐܝܬ ܗܘܐ ܠܢ ܓܘ ܣܘܪܝܝܐ ܗܘܪܡܙ ܫܝܫܓܘܠܐ. ܗܘ ܝܗܘܐ ܦܝܫ ܠܗܘܢ ܟܠܗ، ܝܥܢܝ، ܡܒܘܛܠܐ ܐܢܝ ܚܘܝܕܐ، ܘܟܡ ܟܦܫܝ ܠܗܘܢ ܓܘ ܕܚܘܝܕܐ ܓܘܢܝܐ ܕܥܝܪܩ، ܘܐܚܢܝ ܐܢܝ ܩܘܪܕܝܐ ܘܬܘܪܟܡܢ ܘܣܘܪܝܝܐ ܟܡ ܝܠܗܘܢ ܡܟܬܒܐ. ܝܥܢܝ ܚܙܝ ܡܟܬܒܐ. مكتب. مكتب ܐܝܬ ܗܘܐ ܠܢ ܓܘܗ ܬܪܝ، ܝܥܢܝ ܬܪܝ ܗܕܡ̈ܐ. ܡܢܗ ܟܬܚܪܢ أول ܗܕܡܐ ܩܕܡܝܐ ܬܪܝ ܝܗܘܐ، ܢܝܚܐ ܕدكتور يوسف حبي ܝܗܘܐ، ܘܫܡܘܐܝܠ ܐܪܡܝܐ ܝܗܘܐ. ܒܬܪ ܕܐܝܟ ܐܢܝ ܟܡ ܡܟܠܝ ܠܗܘܢ، ܒܬܪ ܕܐܝܟ ܟܡ ܦܬܚܝ ܠܗܘܢ مكتب ܓܘ ܕܚܕ ܗܕܡܐ، ܦܝܫ ܠܗ ܓܘ ܕܡܟܬܒܐ ܚܙܝ. ܡܢ، ܝܥܢܝ، ܦܥܘܐ ܝܗܘܐ ܫܪܝܐ، ܝܗܘܐ ܚܝܕܝܐ، ܦܝܫ ܠܗ ܡܟܬܒܐ، ܐܝܐ ܗܘܐ ܦܘܠܚܢܐ. ܝܗܘܐ ܐܡܪܚ ܠܗ تحجيم. تحجيم، ܐܝ ܡܙܘܪܬܐ. ܡܙܘܪܬܐ، ܐܝ. ܪܒܐ ܨܦܝܝ ܪܒܝ. ܗܕܝܐ ܐܚܢܢ ܕܪܢܝ ܒܪܥܝܢܐ، ܕܪܢܝ ܒܣܘܕܐ ܠ50 ܫܢ̈ܐ ܕܥܒܪ، ܫܘܪܝܐ ܕܫܒܥܝ̈ܐ، ܡܦܩܬܐ ܕܐܗܐ ܦܘܣܩܢܐ ܕܝܗܒܠܬܐ ܕܙܕܩ̈ܐ ܡܪܕܘܬܢܝ̈ܐ ܘܣܦܪ̈ܝܐ. ܘܪܚܫ ܠܢ ܩܨܐ ܐܚܪܢܐ ܒܫܢ̈ܐ ܕܒܬܪ ܡܢܗ، ܕܐܝܟ ܡܛܚ ܠܝܘܡܐ ܕܐܕܝܘܡ قائم، ܟܕ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܕܝܘܬ ܡܝܩܪܘܬܘܟ ܪܫܐ ܕܣܝܥܬܐ ܡܕܒܪܢܬܐ ܕܝܗ، ܝܠܗ ܐܦ ܗܘ ܚܕ ܡܢ ܫܘܬܐܣ̈ܐ ܡܪܕܘܬܢܝ̈ܐ ܘܣܦܪ̈ܝܐ، ܓܘ ܥܡܢ ܩܕ ܗܘܐ ܚܕ ܐܡܝܢܘܬܐ، ܥܒܕܚ ܚܕ تواصل ܒܝܢ ܕܐܢܝ 50 ܫܢ̈ܐ ܕܡܫܘܪܐ ܠܗ ܡܓܘܗ ܗܠ ܝܘܡܐ ܕܐܕܝܘܡ. ܘܝܠܗ ܕܐܟܝ ܕܐܡܝܪܝ ܒܫܘܪܝܐ، ܝܘܒܝܠܐ ܕܗܒܝܐ، اليوبيل الذهبي. ܣܘܕܢ ܒܗܘܐ ܒܘܬ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ. ܐܚܟܝ ܒܬܪ ܫܩܠܚ ܚܕ ܡܢܝܚܬܐ ܟܪܝܬܐ ܡܢ ܦܣܣܐ ܝܩܪܘܬܘܟ. ܚܙܝܢ̈ܐ ܡܝܩܪ̈ܐ، ܚܕܟܡܐ ܪܦܦܐ ܩܠܝܠܐ ܘܡܢܕܪܫ ܒܬ ܕܥܪܚ ܥܡܘܟܘܢ. ܡܢܕܪܫ ܕܥܪܢ ܥܡܘܟܘܢ ܚܙܝܢ̈ܐ ܚܒܝܒ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܣܘܕܐ ܕܝܠܢܝܐ، ܟܕ ܣܪܢܐ، محور ܕܝܗ، ܝܠܗ ܥܒܪܬܐ ܕ50 ܫܢ̈ܐ ܥܠ ܦܘܪܣܐ ܐܘ ܕܟܪܐ، مناسبة ܐܘ ذكرى، ܦܘܣܩܢܐ ܕܝܗܒܠܬܐ ܕܙܕܩ̈ܐ ܡܪܕܘܬܢܝ̈ܐ ܘܣܦܪ̈ܝܐ ܩܐ ܒܢܝ̈ ܥܡܢ، ܥܡ ܡܥܝܪ̈ܢܘܬܐ، ملاحظات، ܕܐܝܬ ܗܘܐ ܠܢ ܒܗܘ ܙܒܢܐ ܘܐܝܬܠܢ ܐܕܝܘܡ ܠܕܐܗܐ ܦܘܣܩܢܐ. ܐܝܢܐ ܝܗܘܐ ܐܝܟ ܕܡܘܕܟܪܝ ܙܘܕܐ ܡܢ ܚܕ ܓܗܐ ܓܘ ܕܐܝܐ ܚܠܩܬܐ، ܚܕܐ ܦܣܘܥܬܐ ܐܦܢ ܙܥܘܪܬܐ ܠܩܢܝܬܐ ܕܚܕ ܣܗܡܐ ܐܦܢ ܙܥܘܪܐ ܡܢ ܙܕܩ̈ܐ ܕܒܢܝ̈ ܥܡܢ ܐܝܟ ܥܡܐ ܫܪܫܝܐ ܓܘ ܐܬܪܐ ܕܐܒܗ̈ܬܐ. ܥܡܢ ܝܠܗ ܣܦܪܐ ܡܝܩܪܐ ܪܘܢܕ ܦܘܠܘܣ، ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ. ܪܒܝ ܪܘܢܕ، ܩܕܡ ܡܢܝܚܬܐ ܐܢܐ ܡܘܕܟܪܝ إنه ܡܫܢܚ ܓܘ ܣܘܕܢ ܒܘܬ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ. ܝܗܒܬ ܠܢ ܚܕ ܡܘܕܥܢܘܬܐ، ܚܕ ܡܢܗܪܬܐ، ܚܕ تعريف ܒܘܬ ܕܝܗ، ܐܦܢ ܒܝܕ، من خلال ܚܘܦܛ̈ܐ، ܫܘܫܛ̈ܐ، نشاطات ܕܚܘܝܕܐ، ܐܢܝ ܕܗܘܝ ܣܡܝܚܐ ܓܘ ܫܢܬܐ، ܝܥܢܝ ثابتة، ܐܣܝܪ̈ܐ ܒܚܕܟܡܐ ܦܘܪ̈ܣܐ، مناسبات معينة، ܝܢ ܓܘܢܐܝܬ ܐܢܝ ܕܗܘܝ ܠܦܘܬ ܡܐ ܕܗܘܐ ܡܢ ܦܘܪܣܬܐ. ܕܐܟܝ ܕܟܝܪܢ، ܚܘܝܕܐ ܝܠܗ ܡܫܘܬܐܣܐ ܫܢܬ 1972، ܘܡܝܙܠܬܐ ܕܝܕܗ ܦܝܫܠܗ ܐܡܝܢܝܬܐ ܗܠ ܐܕܝܘܡ، ܫܒܘܩ ܡܢ ܟܠܗ ܐܢܝ ܐܝܟܢܝܘܬܐ ܘܬܪܩܠܝܬܐ ܕܒܪܐ ܠܗܘܢ. ܠܐ ܒܥܝܢ ܦܚܠܬܐ ܪܒܝ، ܡܚܠܝܬܐ، ܠܐ ܒܥܝܢ ܩܛܥܢ ܡܚܟܝܬܘܟ، ܒܣ ܝܥܢܝ ܐܚܢܝ ܚܘܪܙܐ ܝܠܗ ܣܘܕܐ، ܝܥܢܝ ܡܪܐ ܕܚܘܝܕܐ ܦܝܫܠܗ ܫܘܬܐܣܐ ܫܢܬܐ ܕ1972، ܝܥܢܝ ܐܝܬܢ ܫܛܪ̈ܐ، وثائق ܡܙܒܛܬܐ، ܝܥܢܝ ܠܐ ܝܗܘܐ ܐܝ ܟܢܘܫܬܐ ܒܫܘܪܝܐ، ܝܥܢܝ امتداد ܕܝܗ ܝܠܗ. ܟܢܘܫܬܐ ܝܗܘܐ. ܐܢ ܝܠܗ 72 ܫܘܬܐܣܐ، ܝܥܢܝ ܐܝܬܠܘܟ ܫܡܢ̈ܐ ܕܫܬܐܣܢ̈ܐ، ܡܢܝ ܝܗܘܐ ܐܢ ܩܕܡܝ̈ܐ؟ ܝܪܚܐ ܕ11 ܐܬܐ ܠܗ، ܝܥܢܝ ܫܩܠ ܠܗ موافقة من وزارة الداخلية، ܫܢܬ 1900 ܓܘ ܕ، ܝܥܢܝ رقم ܕكتاب ܝܗܘܐ 2104. جمعية الناطقين ܐܘ ܟܢܘܫܬܐ ܕܡܪܕܘܬܐ ܣܘܪܝܝܬܐ، ܝܥܢܝ ܐܝ بنفس ܕܣܝܩܘ، نفس ܫܢܬܐ ܦܝܫܬܐ ܝܠܗ ܡܫܘܬܐܣܬܐ. ܘܐܚܢܝ ܫܩܠ ܘܓܘܒܝܐ ܩܕܡܝܐ 3/3/1973 ܝܗܘܐ. ܒܣ موافقة ܪܫܡܐܝܬ ܫܩܠ ܠܢ من وزارة الداخلية ܓܘ ܕܟܬܒܐ ܡܢܝܢܐ 2104، ܒܝܪܚܐ 11، 1972. ܐܝ ܝܥܢܝ ܝܐ وثيقة ܝܠܗ موجودة ܝܠܗ ܐܟܐ. ܬܪܝ، ܘܒܪܐ ܠܗ ܐܢܝ هيئة تأسيسية ܕܐܡܪܚ ܠܗ، ܚܕ ܡܢܝܢܐ ܡܢ، مثلا ܚܘܪܝ ܐܦܪܝܡ ܓܪܓܝܣ، ܚܘܪܝ ܣܠܝܡܢ ܕܘܝܕ ܚܕܪ، ܐܝܬ ܗܘܐ ܠܢ ܝܘܣܦ ܓܝܘܪܓܝܣ، ܩܫܐ ܐܟܪܡ ܥܒܕ ܚܢܐ، ܝܘܢܢ ܨܠܝܒܐ، ܐܠܦܪܝܕ، ܝܥܢܝ ܡܝܩܪܐ ܐܠܦܪܝܕ ܪܝܚܢܐ، ܙܝܐ ܫܝܒܐ، ܝܥܢܝ ܐܢܝ ܝܗܘܘ ܫܡܢ̈ܐ ܕܥܒܕ ܫܬܐܣܐ، ܘܓܘܒܝܐ ܩܕܡܝܐ ܫܢܬ 73، 3/3، ܗܪ ܡܢ ܐܢܝ ܥܒܕ ܠܗܘܢ ܚܕ ܣܥܬܐ ܡܕܒܪܢܬܐ ܛܠܬ ܚܘܝܕܐ ܕܝܕܢ ܓܘ ܕܒܓܕܕ. ܒܬܪ ܗܝ ܓܗܐ ܕܐܟܝ ܕܐܡܝܪܝ ܚܘܝܕܐ ܡܘܦܩ ܠܗ ܡܓܠܬܐ ܫܡܐ ܗܪ ܚܘܝܕܐ ܝܗܘܐ. ܘܒܬܪܐ ܚܘܠܫܬܐ ܚܫܒܢ 80، ܡܢ 80 ܠ84، ܒܬܪܐ ܦܝܫܠܗ ܡܓܠܬܐ ܕܣܦܪܐ ܐܘ ܟܬܘܒܐ ܣܘܪܝܝܐ. ܘܐܝܐ ܦܝܫܠܗ، ܝܥܢܝ ܗܠ 2002 ܐܡܝܢܝܬܐ ܡܦܩܬܐ، ܘܒܬܪ ܗܝ ܓܗܐ ܟܠܐ ܠܗ ܗܠ ܫܢܬܐ ܕ2016، ܚܘܝܕܐ ܒܥܘܕܪܢܐ ܡܢ ܕܡܟܬܒܐ ܕܡܪܕܘܬܐ ܣܘܪܝܝܬܐ ܓܘ ܚܘܝܕܐ ܓܘܢܝܐ ܕܥܝܪܩ، ܦܝܫܠܗ ܡܘܦܩܬܐ ܡܢܕܪܫ ܡܓܠܬܐ كاتب السرياني ܟܐ ܐܡܪܚ ܠܗ. ܪܒܐ ܨܦܝܝ، ܗܘܝܬ ܒܣܝܡܐ ܠܕܐܝܐ ܡܢܗܪܬܐ. ܐܙܠܚ ܩܨܐ ܒܣܘܪܗܒܐ ܐܡܪܚ ܒܓܠܕܘܬܐ ܠܦܘܬ ܥܕܢܐ ܕܐܗܐ ܚܘܪܙܐ، ܡܛܚ ܠܐܕܝܘܡ ܝܘܡܐ. ܚܘܦܛܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ. ܚܘܦܛܐ ܐܚܪܢܐ ܝܠܗ، ܝܥܢܝ، ܚܘܦܛܐ ܡܫܘܚܠܦܐ. ܐܝܬܢ ܚܕܟܡܐ ܐܠ ܫܘܝܐ ܕܠܫܢܐ، ܚܕܟܡܐ ܐܠ ܫܘܝܐ ܕܣܦܪܘܬܐ ܘܚܕܟܡܐ ܐܠ ܫܘܝܐ ܕܙܕܩܢ ܐܘܡܬܢܝܐ ܟܐ ܦܠܚܘܚ ܐܚܢܝ. ܝܥܢܝ ܐܢܝ ܝܠܗ ܒܘܫ ܙܘܕܐ ܟܐ ܦܠܚܘܚ ܐܠ ܕܚܕܟܡܐ ܡܠܘܐ̈ܐ ܘܚܕܟܡܐ ܢܘܩܙ̈ܐ ܝܠܗ ܝܨܝܦܐ ܘܝܣܘܪܘܬܐ ܕܓܘ ܕܠܫܢܐ ܘܝܘܪܬܢܐ ܘܡܢ ܬܚܪܘ ܚܕܟܡܐ، ܝܥܢܝ، ܚܘܦܛ̈ܐ ܪ̈ܫܝܐ ܡܢܗ. ܡܘܚ ܥܠ ܥܐܕܐ ܕܐܟܝܬܘ، ܫܢܬܐܝܬ ܚܘܝܕܐ ܡܪܙ ܘܡܛܟܣ ܚܕ ܡܬܚܐ ܬܪܝ ܝܘܡܬ̈ܐ ܒ1 ܒܢܝܣܢ، ܡܢ 1 ܒܢܝܣܢ ܗܠ 12 ܒܢܝܣܢ، ܚܕ ܚܘܪܙܐ ܕܝܠܢܝܐ ܒܕܝ ܦܘܪܣܬ، ܘدائما ܟܐ ܗܘܐ ܠܢ ܐܡܝܢܐܝܬ ܥܘܕܪܢܐ ܡܢ ܡܟܬܒܐ ܡܪܕܘܬܢܝܐ ܓܘ ܚܘܝܕܐ ܓܘܢܝܐ ܕܥܝܪܩ. ܪܒܝ ܙܘܗܝܪ ܝܠܗ ܕܐܗܐ ܡܕܒܪܢܐ ܕܐܝ ܣܦܪܐ ܡܝܩܪܐ ܙܘܗܝܪ ܒܘܪܕܐ، ܫܠܡܢ ܩܐ ܕܝܗ. ܐܪܚܘܟ ܝܗܘܐ ܩܡ ܚܕܟܡܐ ܝܘܡܐ. ܚܠܩܬܐ، ܚܕ ܡܢ ܚܠܩܝ̈ܬܐ ܕܥܒܪ ܝܗܘܐ ܐܪܚܐ ܡܝܩܪܐ. ܘܐܝܬܢ ܗܡ ܚܕ ܚܘܪܙܐ ܕܝܠܢܝܐ ܒܝܘܡܐ ܕܓܠܝܢܘܬܐ ܣܘܪܝܝܬܐ، ܐܘ ܚܕ 11 ܝܠܗ، ܐܠ ܕܢܦܩܐ ܕܓܠܝܘܢܐ ܣܘܪܝܝܐ ܩܕܡܝܐ، ܙܗܪܝܪ ܕܒܗܪܐ. ܘܡܢܕܝ ܐܚܪܢܐ ܐܝܬܢ ܝܠܗ 21 ܒܫܘܒܛ، ܝܘܡܐ ܬܒܝܠܝܐ ܕܠܫܢܐ ܝܡܝܐ ܐܝܬܢ. ܘܐܝܬܢ ܥܕ ܥܐܕܐ ܕܒܪܕܝܣܢ ܕܡܚܪܐ ܣܘܪܝܝܐ، ܘܚܠ ܐܕܝܘܡ ܥܒܝܕ ܝܘܚ ܫܘܥܐ ܕܥܐܕܐ. ܘܐܝܬܢ ܝܘܡ ܠܘܡܕܐ ܕܪܫܐ ܣܘܪܝܝܐ، مؤتمر الأدب السرياني. ܚܠ ܐܕܝܘܡ ܚܘܝܕܐ ܡܛܘܟܣܐ ܝܠܗ ܩܛܝܪܐ ܝܠܗ 11 ܠܘܡܕ̈ܐ، ܚܕܟܡܐ، ܚܕ ܡܢܝܢܐ ܡܢܗ ܓܘܝܐ ܐܬܪܐ، ܘܬܠܬܐ ܡܢܗ ܒܪܝܐ ܐܬܪܐ، ܡܢܗ ܒܝܬ ܨܘܒܐ ܕقاهرة ܘܨܘܒܐ ܕلبنان. ܘܬܪܝ ܡܢܗ ܓܘ ܒܝܬ ܨܘܒܐ ܕقاهرة ܝܗܘܐ، ܗܘ ܐܚܪܝܐ ܫܢܬ 2000، ܓܘ ܕܐܕܪ 2019 ܝܗܘܐ. ܝܗܘܐ ܚܕ ܡܢܕܝ ܪܒܐ ܐܢܢܩܝܐ ܘܪܒܐ ܛܝܡܢܐ، ܘܟܠܗ ܐܢܝ ܒܘܨܝ̈ܐ ܟܐ ܗܘܐ ܚܕ ܡܢܝܢܐ ܡܢ ܒܘܨܝ̈ܐ ܡܢ ܟܠܗ ܬܒܝܠ ܓܘ ܡܫܘܬܦܝ ܒܓܗܐ، ܦܝܫܝ ܟܠܗ ܟܐ ܦܝܫܝ ܓܘ ܕܚܕ ܕܘܒܩܐ ܘܦܝܫܝ ܛܒܝܥܐ، ܘܒܢܩܪܝ ܘܐܢܐ ܒܗܘܐ ܠܢ ܚܕ ܡܝܕܥܬܐ ܓܘ ܕܐܢܝ ܒܘܨܝ̈ܐ ܘܒܐܝ ܕܘܒܩܐ ܚܕܬܐ، ܘܚܫܝܒܐ محتويات ܕܝܕܗ، ܘܦܐܫ ܕܪܝܫܐ ܐܢܢܩܝܘܬܐ ܕܐܢܝ ܒܘܨܝ̈ܐ. ܐܢܝ ܝܠܗ، ܝܥܢܝ، ثابت، ܐܡܝܢܐܝ ܒܣܝܩܘܡ ܕܝܕܗ. ܠܘܬ إضافة ܡܢ، ܝܥܢܝ، ܕܟܐ ܗܘܐ ܠܢ مثلا ܙܘܝܚܐ ܕܓܪܫܬܐ ܡܢܦܩܬܐ ܕܟܬܒ̈ܐ ܝܠܗ، ܝܢ ܪܡܫܐ ܡܚܪܝܐ ܝܠܗ، ܝܢ ܐܡܘܪܝܬܐ ܝܠܗ، ܝܢ، ܝܥܢܝ دائما ܐܝܬܢ ܫܘܬܦܬܐ ܓܘ ܕمهرجانات ܠܫܘܝܐ ܕܐܬܪܐ. ܝܥܢܝ ܐܚܢܝ ܐܟܐ ܐܢܝ ܠܘܡܕ̈ܐ ܡܢ ܫܘܝܐ ܕܐܬܪܐ ܟܐ ܡܛܒܚ ܠܗܘܢ ܫܘܝܐ ܬܒܝܠܝܐ ܘܐܟܕܝܡܝܐ ܘܠܘܡܕ̈ܐ، مؤتمرات، ܝܥܢܝ دراسات. ܫܘܬܦܬܐ ܟܐ ܗܘܐ ܠܢ ܓܘ ܕمهرجانات ܥܕ ܥܐܕܐ جواهري، ܡܪܒܐ. ܗܘ ܡܢܕܝ ܒܥܝܢ ܕܟܪܢܗ، ܩܡ ܚܕ، ܝܥܢܝ، ܩܡ ܚܕ ܡܬܚܐ ܝܪܝܟܐ، ܗܕܡ̈ܐ ܕܝܕܢ ܡܫܪܟܝ ܗܘܘ ܒܫܡܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ، ܡܢܝܢܗ ܗܘܐ ܪܒܐ ܒܨܘܪܐ. ܗܕܝܐ ܠܐ، ܡܢܝܢܗ ܙܝܕ ܠܗ، ܘܦܝܫ ܠܗ إنه ܗܘ ܡܚܪܐ، ܗܘ ܡܚܘܪܐ ܦܐܫ ܩܪܝܐ ܒܫܡܐ ܕܡܚܘܪܐ ܣܘܪܝܝܐ، ܡܩܪܒ ܡܫܘܚܬܐ ܕܝܕܗ ܓܘ ܕܠܫܢܐ ܣܘܪܝܝܐ ܥܡ ܬܪܓܡܬܐ. ܗܠ ܐܕܝܘܡ ܐܘܐ ܡܢܕܝ ܠܝܬ ܗܘܐ، ܝܥܢܝ، ܐܬܐ ܗܘܐ ܡܚܘܪܐ ܣܘܪܝܝܐ ܩܪܐ ܗܘܐ ܡܫܘܚܬܐ ܓܘ ܕܠܫܢܐ ܥܪܒܝܐ. ܚܕ ܡܢ ܒܥܘܝ̈ܬܢ ܐܝܐ ܗܘܐ ܘܐܝܬ ܗܘܐ ܠܢ ܟܠܝܬܐ إنه ܟܠ ܡܚܘܪܐ ܣܘܪܝܝܐ ܒܩܪܐ ܡܚܪܐ ܓܘ ܕܒܥܕܝܬܐ ܓܘ ܕܠܫܢܐ ܣܘܪܝܝܐ ܘܥܡ ܬܘܪܓܡܐ. ܠܐ ܒܣ ܙܘܩܐ، ܒܘܫ ܙܘܕܐ ܓܘ ܕܐܝܬܘܬܐ ܩܕܡܝܬܐ ܘܪܡܫܐ ܩܕܡܝܐ ܕܚܘܪܙܐ ܕܐܢܝ مهرجانات، ܐܢ ܗܘܝ ܩܪܝ ܚܡܫܐ ܡܘܫܚ̈ܬܐ، ܚܕ ܡܢܗ ܟܐ ܗܘܝܐ ܡܫܚܬܐ ܣܘܪܝܝܬܐ. ܐܢܝ ܝܠܗ، ܝܥܢܝ ܚܘܦܛܢ ܥܡ، ܝܥܢܝ، ܛܒܥܐ ܕܚܕܟܡܐ ܟܬܒܢ̈ܐ ܘܚܕܟܡܐ ܢܘܟܣ̈ܐ. ܐܝܐ ܕܛܒܥܬܐ. ܒܘܬ ܚܘܦܛܐ ܒܐܡܪܢ، ܪܒܝ ܡܝܩܪܐ، ܣܒܪܢ ܝܠܗ ܡܢܬܝܬܐ ܩܐ ܚܘܝܕܐ، ܩܕ ܡܫܘܬܦ ܓܘ ܡܥܬܪܬܐ، ܓܘ إغناء ܐܢܝ ܐܪ̈ܐ، ܐܡܪܚ ܡܪܕܘܬܢܝ̈ܐ ܘܣܦܪ̈ܝܐ، ܠܐ ܐܚܟܝ ܓܘ ܡܨܥ̈ܐ أوساط ܕܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܐܠܐ ܥܠ ܫܘܝܐ ܕܥܝܪܩ ܟܠܗ. ܒܘܩܪܝ ܝܠܗ، ܗܪ ܕܒܥܝܬ ܗܘܐ ܗܡܙܡܬ ܗܘܐ ܡܠܠܬ ܗܘܐ ܒܘܬ ܕܝܗ، ܪܒܝ ܪܘܢܕ، ܦܪܝܣܬܐ، إصدارات. ܕܚܘܝܕܐ؟ ܐܚܢܝ ܐܝܬܢ، ܝܥܢܝ، ܡܓܠܬܐ ܝܠܗ ܐܣܝܬܐ ܪܫܢܝܬܐ. ܡܓܠܬܐ ܪܘܫܡܝܬܐ ܕܚܘܝܕܐ. ܚܘܝܕܐ، ܝܠܗ ܫܡܐ ܣܦܪܘܬܐ. فصلية. ܐܩܡܝܬܐ ܝܗܘܐ، ܒܣ ܗܕܝܐ ܦܝܫܠܗ تقريباً ܦܠܓܘ ܫܢܬܝܬܐ. ܦܠܓܘ ܫܢܬܝܬܐ، ܡܠܘܐܐ ܗܘܠܢܝܐ، ܙܘܙܐ ܝܠܗ، قضية ܩܢܘܡܝܐ ܝܠܗ. ܘܐܝܬܢ ܗܡ، ܝܥܢܝ، ܒܘܬ ܥܘܕܪܢܐ ܡܢ ܡܟܬܒܐ ܕܡܪܕܘܬܐ ܣܘܪܝܝܐ ܓܘ ܚܘܝܕܐ ܓܘܢ ܕܥܝܪܩ، ܡܓܠܬܐ ܕܣܦܪܐ ܣܘܪܝܝܐ. ܝܥܢܝ ܚܘܠ ܕܝܘܡܐ ܩܡ ܚܕ ܫܒܬܐ ܝܗܘܐ، ܦܠܛ ܠܗ ܡܢܝܢܐ ܚܕܬܐ، ܘܕܐܒܢ ܩܪܝܘܢܐ ܦܠܛܐ ܡܓܠܬܐ ܕܣܦܪܘܬܐ، ܝܥܢܝ ܕܐ ܕܝܘܡܐ ܬܪܝ ܡܓܠܝܬ̈ܐ. ܝܥܢܝ ܠܘܬ ܘܐܦ ܩܠܢ ܚܕܟܡܐ ܟܬܒ̈ܐ ܛܝܡܢ̈ܐ ܡܢ أنطولوجيا الشعر السرياني، ܐܝ ܕܝܠܗ ܚܕ ܡܢܕܝ ܚܕܬܐ، ܝܠܗ ܚܒܫܠܗ ܒܘܫ ܡܢ 220 ܡܢ ܕܡܚܘܪ̈ܐ، ܐܝ ܕܒܢܝ̈ ܥܡܢ، ܓܘ، ܠܐ ܒܣ ܥܝܪܩ، ܓܘ ܕܐܬܪ̈ܘܬܐ ܕܒܕܪ، ܡܢ ܣܘܪܝܐ ܘܠܒܢܢ ܘܪܘܣܝܐ ܘܐܦ ܗܢܕ. ܘܐܝܬܢ، ܛܒܥ ܠܢ ܕ ܐܘܓܝܢ ܡܢܐ، لكسيكون ܘܬܪܝ ܟܬܒ̈ܐ ܘقاموس والأصول الجلية في نحو اللغة الآرامية. ܘܗܡ ܐܝܬ ܗܘܐ ܗܝܪܢܝ ܚܘܬܐ ܚܕܟܡܐ ܣܦܪ̈ܘܣܝܐ ܡܕܝܕܢ ܐܢܝ ܕܟܬܒ ܠܗܘܢ ܡܢܕܝܢ̈ܐ ܒܬܪ ܕܡܐ ܕܦܝܫܠܗܘܢ، ܒܬܪ ܕ2014، ܒܬܪ ܕܡܐ ܕܦܝܫܠܗܘܢ مرهق ܒܚܝܠܐ ܒܐܠܨܝܬܐ ܡܢ ܕܫܬܐ ܕܢܝܢܘܐ، ܡܘܦܩ ܠܗܘܢ ܚܕܟܡܐ ܟܬܒ̈ܐ، ܚܘܝܕܐ ܝܗܘܐ، ܝܥܢܝ، ܗܝܪܢܐ ܛܠܗ ܣܢܕܢܐ. ܥܘܕܪܢ ܒܛܒܥܬܐ ܕܝܗ، ܦܪܣܐ ܕܝܗ ܘܡܝܕܥܬܐ ܘܥܒܕܐ ܛܠܗ ܚܕܟܡܐ ܙܘܝܚ̈ܐ ܕܡܝܕܥܬܐ ܐܝ ܡܢܕܝ، ܘܐܝ ܚܪܝܬܐ ܝܗܘܐ ܕܐܡܢܐ ܢܣܝܡ ܐܣܟܢܕܪ، ܘܣܝܡ ܐܣܟܢܕܪ، ܗܘ ܟܬܒ ܠܗ ܙܡܪܐ ܕܡܘܨܠ، ܐܬܪܐ ܕܡܘܨܠ. ܘܡܢܗ ܗܡ ܚܕ ܡܢܝܢܐ ܐܚܪܢܐ ܟܬܒ ܠܗܘܢ، ܐܚܢܝ ܝܗܘܐ ܥܘܕܪܢܐ ܘܡܢܗ ܡܢܗ ودائماً ܘܐܝܬܢ ܣܢܕܬܐ ܛܠܗ، ܝܥܢܝ ܒܐܝ ܡܨܝܬܐ ܕܐܝܬܢ، ܝܥܢܝ ܠܝܬܢ ܚܕ، ܝܥܢܝ ܚܕ، ܡܐ ܐܡܪܚ ܠܗ، ܚܕ ميزانية، ܒܘܬ ܡܨܝܬܐ ܕالإمكانيات الموجودة، ܐܦ ܓܘ ܕܐܗܐ ܚܩܠܐ، ܓܘ ܕܐܗܐ ܓܓܠܐ ܕܦܪܣܬܐ، ܣܒܪܢ ܝܠܗ ܡܢܬܝܬܐ ܒܙܘܕܐ ܩܐ ܚܘܝܕܘܟܘܢ. ܪܒܝ ܪܘܢܕ، ܗܕܝܐ ܒܐܢܝ ܫܢ̈ܐ ܐܚܪ̈ܝܐ ܐܝܬ ܚܕܟܡܐ ܡܫܪܝܬܐ، محطات. ܐܡܪܚ ܫܢܬܐ 2014 ܝܗܘܐ ܥܒܪܬܐ ܕܟܘܢܫܐ ܪܗܝܒܝܐ، الإرهاب ܓܘ ܥܝܪܩ ܘܡܐ ܕܩܘܡ ܠܗ ܡܢ ܒܬܪ ܡܢܗ ܡܢ ܓܕܫ̈ܐ ܡܪܝܪ̈ܐ، أحداث مريرة، ܥܡܢ ܝܗܘܐ ܚܕ ܣܗܡܐ ܕܐܝܬ ܗܘܐ ܠܗ معاناة ܡܢ ܕܐܗܐ ܡܫܩܠܐ، ܘܐܝܬ ܗܘܐ ܗܡ ܐܡܪܚ ܙܘܠܗܙܐ، ܝܥܢܝ أزمة مالية ܒܗܘܐ ܠܗ ܗܪ ܒܕܗܝ ܥܕܢܐ ܥܠ ܫܘܝܐ ܕܐܬܪܐ ܟܠܗ ܕܥܝܪܩ ܘܐܦ ܥܠ ܫܘܝܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. 2019 ܗܘܐ ܠܗ ܐܘܐ ܩܛܪܐ ܕوباء ܕكورونا، ܦܝܫ ܗܘܐ ܠܗ ܒܪܒܐ ܥܕܢܐ ܡܘܟܠܝܬܐ ܙܠܬܝܐ، ܝܥܢܝ حظر. ܠܐ ܥܠ ܫܘܝܐ ܕܘܟܬܐ ܕܝܘܚ ܓܘܗ، ܠܐ ܥܠ ܫܘܝܐ ܕܥܝܪܩ، ܥܠ ܫܘܝܐ ܕܬܒܝܠ ܟܠܗ. ܘܐܡܢܬܐ ܝܗܘܐ ܗܠ 2020، 21 ܗܠ ܐܕܝܘܡ ܝܘܡܐ. ܓܘ ܕܐܢܝ ܡܫܪܝܬܐ، ܓܘ ܕܐܢܝ ܩܛܪ̈ܐ ܐܘ ܥܣܩܘܝܬܐ، ܕܐܟܝ ܝܗܘܐ ܡܙܠܬܐ، ܝܥܢܝ مسيرة ܕܚܘܝܕܐ ܒܐܢܝ ܚܘܦܛ̈ܐ ܕܝܗ ܣܦܪܝܐ ܘܡܪܕܘܬܢܝܐ؟ ܕܘܙܘܬܐ ܐܝܬ ܗܘܐ ܥܪܩܠܬܐ ܓܘ ܕܦܘܠܚܢܐ ܕܝܢ، ܝܥܢܝ ܗܡ ܡܢ ܓܒܐ ܕܙܘܙܐ ܘܗܡ ܡܢ ܓܒܐ ܕܡܪܥܐ، ܝܥܢܝ. ܐܚܢܝ ܝܠܗ ܫܪܪܐ ܠܝܬ ܗܘܐ ܠܢ ܚܕ، ܝܥܢܝ ܚܕ ميزانية ܪܫܡܝܬܐ ܠܐ ܡܢ حكومة ܘܠܐ ܡܢ ܐܝ ܓܒܐ ܐܚܪܢܐ، ܝܥܢܝ. ܐܚܢܝ ܐܝܬ ܗܘܐ ܠܢ، ܝܥܢܝ ܐܝܬ ܗܘܐ ܠܢ ܬܟܠܘܢ ܓܢܢ ܡܢ ܡܘܗܒܝܬܐ، ܡܢ اشتراكات. ܐܝܐ ܝܠܗ ܪܒܝ ܠܐܟܐ، ܝܥܢܝ ܒܬܪ ܕܐܘ ܢܘܩܙܐ ܒܚܠܬܐ ܕܡܢܗܪܘܟ، ܝܥܢܝ ܐܢ ܐܢܐ ܠܐ ܡܒܩܪܢ ܒܠܟܐ ܕܚܙܝܢ ܚܒܝ ܒܐܬܐ ܠܪܥܝܢܐ ܐܘܐ ܒܘܩܪܐ ܨܦܝܝ، ܡܐܝܟܐ ܝܗܘܐ تمويل ܕܝܘܟ، ܝܥܢܝ ܐܢܝ ܚܘܦܛ̈ܐ، نشاطات، ܪܘܝܚܐ ܕܩܡ ܡܕܟܪܬ ܠܗܘܢ، ܗܝܪܬܐ ܕܣܦܪ̈ܐ ܒܛܒܥܬܐ ܕܟܬܒ̈ܐ، ܡܐܝܟܐ ܝܗܘܐ ܙܘܙ̈ܐ، ܝܥܢܝ ܕܐܟܝ ܡܨܝܬܘܢ ܗܘܐ ܬܓܒܪܝܬܘܢ ܗܘܐ ܠܗ ܐܘ ܡܠܘܐܐ؟ ܝܥܢܝ ܐܝܬ ܗܘܐ تبرعات، ܝܥܢܝ ܐܝܬ ܗܘܐ ܠܢ ܚܘܪ̈ܢܐ ܡܢ خارج، ܡܢ ܓܘܝ ܐܬܪܐ، ܡܢ ܓܘ ܗܕܡ̈ܐ ܕܚܘܝܕܐ، ܐܝܬ ܗܘܐ ܠܢ ܡܨܝܬܐ. ܬܪܝ ܐܝܬ ܗܘܐ ܠܢ ܐܚܢܝ ܥܘܕܪܢܘܬܐ ܡܢ ܕܚܕܟܡܐ ܫܘܬܐܣ̈ܐ ܐܚܪ̈ܢܐ ܡܪܕܘܬܢܝ̈ܐ. ܝܥܢܝ ܐܢܐ ܐܢ ܥܒܕܢ ܚܕ ܚܘܦܛܐ ܡܪܕܘܬܢܝܐ، ܠܐ ܝܢ ܣܢܝܩܐ ܡܐܓܪܢ قاعة، ܓܘ 200 دولار، 300 دولار، ܠܐ، ܫܘܬܐܣܐ ܐܢ ܗܘܐ، ܗܘܝ ܒܣܝܡ̈ܐ ܓܘ ܩܢܛܪܘܢ ܐܟܕܝܡܝܐ ܟܢܘܫܝܝܐ ܒܥܢܟܒܐ. ܫܠܡܐ ܩܡ ܡܕܒܪܢܘܬܐ ܕܩܢܛܪܘܢ، ܗܘܝ ܒܣܝܡ̈ܐ. ܝܠܗ ܪܒܐ ܗܝܪܢܐ ܘܪܒܐ ܣܢܕܢܐ، ܐܝܟ ܝܠܗ ܐܝ ܐܘܝܘܬܐ ܘܣܢܕܬܐ ܕܚܕ ܐܚܪܢ ܒܐܘܚ ܦܠܚܘܚ، ܐܝܒܢ ܦܠܚܘܚ. ܕܘܙ ܝܠܗ ܐܝܬܢ ܥܪܩܠܬܐ ܘܐܝܬܢ، ܝܥܢܝ، ܩܛܪ̈ܐ ܒܐܘܪ̈ܚܬܐ، ܒܣ ܐܝܒܘܚ ܫܪܬ ܐܢ ܗܘܐ ܦܪܡܬܐ ܚܕ ܠܐܚܪܢܐ ܘܐܢ ܗܘܐ ܚܘܝܕܐ ܘܐܢ ܗܘܐ ܣܘܝܥܐ ܘܐܢ ܗܘܐ ܣܕܝܪܘܬܐ، تنسيق. ܐܦ ܝܠܗ ܐܢܢܩܝܬܐ ܕܬܟܪܢ ܝܠܗ مكتب ثقافي سرياني، ܗܘ ܝܠܗ ܗܝܪܢܐ ܡܢܢ ܝܥܢܝ. ܒܐܘܚ ܡܢܕܝ، ܝܥܢܝ، ܒܐܘܚ ܡܢܕܝ ܡܩܪܘܚ ܠܗ ܐܝܟ ܬܪܡܝܬܐ، مشروع. ܘܒܡܨܝܬܐ، ܝܥܢܝ، ܡܨܘܪܐ ܕܐܝܬ، ܟܘܕܘܚ ܚܕ، ܝܥܢܝ ܚܕ ܚܘܦܛܐ ܡܫܘܬܦܐ ܒܚܕܕܐ. ܐܢܝ ܕܗܘܢ ܐܝܬ ܚܕ، ܝܥܢܝ ܚܕ مالية ܙܥܘܪܬܐ ܡܢ ܕܚܘܝܕܐ ܓܘܢܝܐ ܕعراق، ܐܦ ܐܚܢܝ ܓܡ ܟܡܠܘܚ ܚܕ ܐܚܪܢܐ ܝܥܢܝ. ܝܥܢܝ ܐܚܢܝ ܬܪܝ ܓܘܫܡܐ، ܝܘܚ ܬܪܝ ܓܘܫܡܐ، ܒܣ ܬܪܘܢܬܢ ܐܝܬܢ، ܝܥܢܝ ܫܪܝܘܬܐ ܒܦܠܚܐ، ܒܣ ܐܝܬܢ ܣܘܝܥܐ ܘܐܝܬܢ ܣܕܝܪܘܬܐ ܒܚܕܕܐ، ܚܕ ܓܡ ܟܡܠ ܐܚܪܢܐ. ܝܥܢܝ ܬܟܪܘ ܚܕܟܡܐ ܡܢܕܝܢ̈ܐ، ܒܘܩܬܐ ܟܘܕ ܡܫܘܪܐ ܠܗ ܚܘܝܕܐ ܚܙܐ ܠܘܟ ܡܢ ܕܚܘܝܕܐ ܝܗܘܐ ܘܐܝܬ ܗܘܐ ܠܗ ܟܝܢܐ ܓܢܗ ܟܡ ܡܘܕܝ ܠܗ ܚܕ ܡܟܬܒܐ ܘبعدين ܡܟܬܒܐ ܟܡ ܡܟܠܝ ܠܗ. ܐܕܝܘܡ ܝܘܡܐ ܐܚܢܝ ܐܝܬ ܗܘ ܡܟܬܒܐ ܦܝܫܐ ܝܠܗ ܘܐܝܬ ܚܘܝܕܐ ܦܝܫܐ ܝܠܗ. ܐܝ ܐܟܝ ܝܠܗ ܐܟܝ. ܘܐܝܬܪܝ ܐܚܢܝ، ܝܥܢܝ ܡܫܩ ܠܗ ܘܡܫܪܝܬܐ ܩܕܡܝܬܐ ܝܗܘܐ ܡܢ ܫܘܥܝܐ، ܚܘܠ 2003. ܒܬܪ 2003، بعدين 2003 ܦܝܫܬܐ ܡܚܝܬܐ، ܘܐܢܝ ܐܝܟܢܘܬܐ ܫܝܢܝܐ ܠܐ ܒܣܝܡ ܒܪܐ ܠܗܘܢ ܒܓܕܕ. ܟܠܗ ܦܝܫܠܗ ܡܫܘܢܝܐ ܠܗ ܚܘܝܕܐ ܬܐ ܐܟܐ ܘܩܨܐ ܡܙܠܗܘܢ ܒܕܪ. ܐܟܐ ܝܠܗ ܒܢ ܗܡ ܢܛܪܚ ܠܗ ܚܘܝܕܐ، ܘܒܬܪ 2014، ܒܬܪ ܡܐ ܕداعش ܪܗܝܒܝܐ ܗܡ ܟܡ ܢܛܪܚ ܠܗ. وبالعكس، ܟܠܗ ܫܘܠܢ̈ܐ ܟܡ ܡܙܝܕܘܚ ܠܗܘܢ ܡܬܚܐ ܕܟܠܗ، ܝܥܢܝ ܐܠܐ ܕܝܪܚܘܬ ܟܠܗ ܫܢܬܐ ܕالنشاط، ܠܐ موسمي. ܩܕܡܝܐ ܗܘܐ ܚܕ موسم ܕܚܕ ܙܒܢܐ ܙܥܘܪܐ، ܠܐ، ܐܚܢܝ ܠܝܪܚܘܬ ܕܫܢܬܐ ܐܝܬܢ ܚܘܦܛܐ، ܘܒܣ ܐܝܬܢ ܩܢܛܪܐ تركيز ܥܒܝܕܘܚ ܠܕܫܬܐ ܕܢܝܢܘܐ. ܐܢܝ ܚܒܐ. فܟܠܗ ܐܢܝ ܫܒܩܝ ܠܢ إنه ܐܚܢܝ ܗܘܐ ܠܢ ܗܝܡܢܘܬܐ ܒܦܠܚܘܢܢ، ܘܗܘܐ ܠܢ ܨܒܝܢܐ ܕܦܠܚܘܚ ܘܡܩܪܘܚ ܬܫܡܫܬܐ ܬܐ ܡܪܕܘܬܐ ܘܡܪܕܢܐ ܕܝܢ ܒܡܨܝܬܐ ܕܐܝܬܢ. ܐܢ ܗܘܚ، ܗܘ ܐܘܝܘܬܐ ܘܗܘ اتفاق ܘܗܘ ܦܪܡܝܬܐ ܘܗܘ ܚܕ نوع ܡܢ ܚܘܝܕܐ، ܗܘ ܚܕ نوع ܡܢ ܣܘܝܥܐ، ܐܚܢܝ ܟܒܝܪܐ ܚܝܠܢ̈ܐ ܝܘܚ ܘܕܐܝܒܢ ܦܠܚܘܚ، ܘܐܚܢܝ ܣܢܝܩܐ ܝܘܚ ܗܘܐ ܠܢ ܚܕ ܣܢܕܬܐ ܡܢ ܕوزارة الثقافة، ܝܥܢܝ ܡܢ حكومة، ܐܝܟ ܟܠܗ ܚܘܝܕܐ ܐܚܪܢܐ. ܘܐܝܬܢ ܒܥܘܝ̈ܬܐ ܘمطالب ܘܓܙܘܚ ܠܫܘܝܐ ܕܐܡܝܪܢ ܐܚܢܝ، ܐܠܐ ܐܡܝܪܝ ܠܫܘܝܐ، ܝܥܢܝ ܓܒܐ ܕܐܘܡܬܢܝܘܬܐ، ܫܘܝܐ ܕالعمل القومي ܐܡܪܚ ܠܗ. ܐܚܢܝ ܐܝܬܢ ܙܕܩܐ ܡܢܗ، ܐܚܢܝ ܐܝܬ ܗܘܐ ܠܢ مطالبات ܓܘ ܕܦܬܚܐ ܕܡܢܬܐ ܕܠܫܢܐ ܣܘܪܝܝܐ. ܐܝܬ ܗܘܐ ܠܢ ܓܪܐ ܓܘ ܕܟܬܒܐ ܕܩܢܘܢܐ، ܓܘ ܕقانون اللغات الرسمية. ܐܝܬ ܗܘܐ ܠܢ مطالبات ܓܘ ܕܦܬܚܐ ܕܐܬܝܪܝܬܐ ܕܣܘܪܝܝܬܐ ܓܘ ܕܒܓܕܕ، ܓܘ ܕشبكة الإعلام العراقية. ܐܕܝܘܡ ܐܝܬܢ مطالبات ܦܬܚܐ ܕܡܕܒܪܢܘܬܐ ܓܘܢܝܬܐ ܡܪܕܘܬܐ ܓܘ ܕ، ܝܥܢܝ ܒܓܕܕ، ܒܣ مقرها ܗܘܐ ܓܘ ܕܒܓܕܝܕܐ. ܘܐܕܝܘܡ ܐܝܬܢ ܣܥܬܐ ܕܟܐ ܦܠܚܐ، ܝܥܢܝ ܟܐ ܚܘܝܕܐ ܥܒܕ ܠܢ ܚܕ ܣܥܬܐ ܡܢ ܚܕ ܚܡܫܐ ܐܫܬܐ ܐܢܫ̈ܐ ܝܠܗ ܝܨܝܦܐ ܓܘ ܕܠܫܢܐ ܕܕܠܬ ܦܬܚܐ ܕأكاديمية، ܝܥܢܝ مجلس اللغة السريانية. ܠܐܝ ܫܘܝܐ ܟܐ ܦܠܚܘܚ. ܘܝܠܗ ܐܢܢܩܝܬܐ ܕܡܕܟܪܢ ܐܚܢܝ ܓܘ ܕܟܪܐ ܕܦܪܡܣ ܣܡܝܠܐ، ܟܐ ܝܠܢ ܚܕ ܚܘܪܙܐ ܕܝܠܢܝܐ، ܟܠܝܬܐ ܩܡ ܥܘܡܪܐ ܥܡ ܡܚܝܬܐ ܕܢܩܘܫ̈ܐ. ܡܬܫܘܐ ܛܒܚ ܡܢ ܫܘܐ ܛܒܚ ܟܠ ܫܢܬܐ. ܪܒܐ ܨܦܝܝ. ܪܒܝ ܡܝܩܪܐ، ܚܘܦܛܐ ܪܒܐ ܒܣܝܡܐ ܝܠܗ، ܡܚܦܛܬܐ ܪܒܐ ܒܣܝܡܬܐ ܝܠܗ، ܡܙܠܬܐ، ܣܒܪܢ ܝܠܗ ܕܗܘܝܐ ܐܡܝܢܬܐ. ܚܕ ܒܘܩܪܐ ܠܐܟܐ ܝܠܗ ܐܢܢܩܝܐ، ܝܥܢܝ ܒܘܬ ܡܕܒܪܢܘܬܐ ܕܚܘܝܕܐ، إدارة الاتحاد. ܠܦܘܬ ܝܕܥܬܐ ܕܐܝܬ ܠܝ حسب معلوماتي، ܠܘܡܕܐ ܐܚܪܝܐ، ܠܘܡܕܐ ܐܚܪܝܐ ܕܣܗܕ ܠܗ ܓܘܒܝܐ ܝܗܘܐ ܒܫܢܬܐ ܕ2013، 13 ܓܘ ܒܓܕܝܕܐ. ܝܥܢܝ ܐܡܪܚ ܐܢܝ 10 ܫܢ̈ܐ. ܓܘܢܐܝܬ بشكل عام، ܝܥܢܝ، ܐܢܐ ܫܘܬܐܣ̈ܐ ܗܘܝ ܠܗܘܢ ܕܘܪ̈ܝܬܐ، ܟܠ ܕܘܪܬܐ 4 ܫܢ̈ܐ ܗܘܝܐ، ܙܘܕܐ ܒܨܘܪܐ، ܗܝܓܗ ܠܦܘܬ ܛܟܣܐ ܓܘܝܐ نظام داخلي ܐܢ ܚܕ ܕܘܪܬܐ ܐܢ ܬܪܝ، ܐܢܐ 10 ܫܢ̈ܐ ܥܒܝܪܗܘܢ ܠܕܐܝܐ ܡܕܒܪܢܘܬܐ ܘܕܝܘܬ ܡܝܩܪܘܬܘܟ ܥܠ ܪܫܢܘܬܐ ܕܝܗ. ܒܘܬ ܪܫܢܘܬܐ ܘܡܕܒܪܢܘܬܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܒܥܝܪܩ. ܡܘܕܝ ܒܘܬ ܐܡܪܚ ܠܗ ܒܠܫܢܐ ܥܪܒܝܐ استحقاق انتخابي ܐܝܬܢ ܩܪܝܒܐ؟ أكيد، ܝܥܢܝ ܐܚܢܝ ܦܘܚ ܗܘܐ ܥܒܝܕܐ ܚܕ، ܝܥܢܝ، ܚܕ ܬܪܝ ܫܢ̈ܐ ܠܩܕܡܐ، ܝܥܢܝ، لأن ܐܝܬܠܘܟ حق ܬܪܝ ܕܘܪ̈ܐ ܒܙܘܕܐ ܠܐ، ܝܥܢܝ، ܐܝܬ ܘܓܘܒܝܐ ܠܙܝܡܐ ܝܠܗ ܦܐܫ ܥܒܝܕܐ، ܝܥܢܝ. ܚܕܟܡܐ ܟܘܕ ܒܪܐ ܠܗ ܐܝ ܡܚܝܬ، ܝܥܢܝ ܐܢܝ ܐܝܟܢܝܘܬܐ ܘܐܡܢܝ̈ܐ ܠܐ ܒܣܝܡ̈ܐ ܫܝܢܝ̈ܐ ܓܘ ܕܒܓܕܕ ܘܝܥܢܝ ܬܡܐ ܝܗܘܐ مقر ܕܚܘܝܕܐ ܘܐܬܐ ܠܗܘܢ ܛܠܐ ܕ، ܝܥܢܝ ܬܓܪܝܒܝܐ ܘܬܡܐ. ܐܝܐ ܫܒܝܩ ܠܗ إنه ܐܚܢܝ، ܝܥܢܝ ܚܢܟܐ ܚܘܠ ܗܝ ܒܢ ܕܣܢܕܘܚ ܠܗ ܘܗܝ ܒܢ ܛܟܣܘܚ ܠܗ ܚܘܝܕܐ ܫܩܠ ܠܗ ܥܕܢܐ، ܝܥܢܝ ܠܐ ܝܠܗ ܒܪܝܬܐ ܐܝ ܕܒܢ ظروف ܐܝܟܢܝܘܬܐ ܥܒܕܬ ܚܕ هيئة ܚܕܬܐ، ܘܐܝ هيئة ܚܕܬܐ ܝܠܗ ܐܝܘܢ، ܝܥܢܝ ܝܠܗ ܦܠܓܐ، ܝܥܢܝ ܦܠܝܛܐ ܠܒܕܪ ܘܦܠܓܐ ܝܠܗ ܡܬܘܬܒ ܘܡܒܘܪܒܙ ܠܗ ܐܝ ܚܕ. ܝܥܢܝ ܐܬܝܬܐ ܝܠܗ ܥܕܢܐ ܕܠܘܡܕܐ ܕܓܘܒܝܐ، ܐܚܟܝ ܐܝܟܢܝܘܬܐ ܠܐ ܗܘܐ ܫܘܝܘܬܐ. ܝܥܢܝ 2014 ܒܪܐ ܠܗ ܓܕܫܐ ܕܪܗܝܒܘܬܐ. ܒܬܪ ܗܝܓܗ ܒܪܐ ܠܗ ܕكورونا. ܒܣ ܐܚܢܝ ܐܫܬܐ، ܐܢ ܐܠܗܐ ܡܢܬܐ ܦܗܘܐ ܠܢ ܓܘܒܝܐ ܘܦܗܘܐ ܠܢ. ܐܝܬ ܦܘܣܩܢܐ ܝܥܢܝ قرار ܝܠܗ ܠܐ، أكيد، 2022 ܠܘܡܕܐ ܘܒܚܬܡܬܐ ܕܝܗ ܓܘܒܝܐ؟ أكيد، أكيد. ܝܥܢܝ ܐܚܢܝ ܐܘܐ ܡܢܕܝ ܓܙܘܚ ܠܗ ܐܢܢܩܝܐ، ܝܥܢܝ ܣܢܝܩܐ ܝܘܚ ܕܡܐ ܚܕܬܐ، ܣܢܝܩܐ ܝܘܚ ܬܚܡܢܝܬ̈ܐ ܚܕܬ̈ܐ، ܣܢܝܩܐ ܝܘܚ، ܝܥܢܝ ܐܢܫ̈ܐ ܐܚܪܢܐ ܐܬܝ، ܫܒܘܩ ܡܢ ܟܠܗ ܐܢܝ ܥܣܩܘܬ̈ܐ ܘܐܢܝ ܬܪܩܠܝܬ̈ܐ ܕܐܝܬܢ، ܒܣ ܓܘܒܝܐ ܝܠܗ ܚܕ ܝܘܒܠܐ، ܝܠܗ ܚܕ تثبيت، ܝܥܢܝ تقليد، ܝܠܗ ܪܫܝܐ ܘܝܠܗ ܕܟܝܪܐ ܓܘ ܕܛܟܣܐ ܓܘܢܝܐ ܦܐܫ ܥܒܝܕܐ، ܘܐܢ ܐܠܗܐ ܡܢܬܐ ܗܪ ܐܫܬܐ ܠܐ، ܐܢܢܩܝܬܐ ܝܠܗ ܦܐܫ ܥܒܝܕܐ ܐܝ ܓܘܒܝܐ، ܘܗܝܓܗ ܦܐܫ ܠܗ ܚܕ ܣܥܬܐ ܚܕܬܐ ܒܫ. ܪܒܐ ܨܦܝܝ. ܐܦ ܓܘ ܕܐܘܐ ܓܓܠܐ مجال، ܝܢ ܓܘ ܕܐܘܐ ܣܪܢܐ محور، ܛܠܒܚ ܡܢܬܝܬܐ ܩܐ ܡܝܩܪܘܬܘܟܘܢ. ܪܒܝ ܪܘܢ ܦܘܠܘܣ، ܒܥܝܢ ܒܩܪܢ ܗܘܐ ܒܘܬ ܐܟܕܝܡܝܘܬܐ ܕܠܫܢܐ ܣܘܪܝܝܐ، ܡܘܢܗܪܘܟ ܚܕ ܡܢܕܝ ܒܘܬ ܕܝܗ ܡܝܩܪܘܬܘܟ، إنه ܦܣܘܥܝܬܐ ܐܡܝܢܐ ܝܠܗ. ܒܥܝܢ ܒܩܪܢ ܗܘܐ ܒܘܬ ܕܘܪܐ ܕܡܟܬܒܐ ܕܡܪܕܘܬܐ ܣܘܪܝܝܬܐ ܓܘ ܚܘܝܕܐ ܓܘܢܝܐ، مكتب الثقافة السريانية ܕܝܠܗ ܡܫܬܐܠܢܐ ܕܝܗ ܣܦܪܐ ܡܝܩܪܐ ܘܡܚܘܪܐ ܪܒܝ ܙܘܗܝܪ ܒܘܪܕܐ، ܟܡܐ ܐܝܬ ܠܗ ܕܘܪܐ ܒܣܢܕܬܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ، ܡܘܢܗܪܘܟ ܒܘܬ ܕܝܗ. ܗܕܝܐ ܦܝܫܐ ܝܠܗ ܚܕ ܒܘܩܪܐ، ܟܠ ܐܝܡܢ ܕܗܘܝܐ ܚܠܩܬܐ ܒܘܬ ܣܦܪܘܬܐ ܘܡܪܕܘܬܐ ܘܗܘܐ ܐܪܚܐ ܕܝܝ ܚܕ ܣܦܪܐ ܝܢ ܡܘܪܕܢܐ، ܚܙܢ ܐܢܢܩܝܘܬܐ ܕܡܫܐܠܢ ܠܗ ܐܗܐ ܫܘܐܠܐ ܝܢ ܒܩܪܢ ܠܗ ܐܗܐ ܒܘܩܪܐ. ܣܦܪܐ ܣܘܪܝܝܐ ܝܠܗ ܗܘ ܕܟܬܒ ܒܠܫܢܐ ܣܘܪܝܝܐ، ܝܢ ܗܘ ܕܟܬܒ ܒܘܬ ܣܦܪܘܬܐ ܣܘܪܝܝܬܐ ܒܟܠܗ ܓܓܠܐ ܕܝܗ؟ ܐܝܘܢ ܝܥܢܝ ܝܠܗ ܝܕܥܬܐ إنه ܣܦܪܘܬܐ ܝܠܗ ܠܫܢܐ. ܝܥܢܝ ܫܪܪܐ ܝܠܗ، ܫܪܪܐ ܝܠܗ. ܕܘܙ. ܐܚܢܝ ܕܐ ܓܘ ܕنظام الداخلي ܐܝܬܢ ܬܠܬܐ ܦܨܠܐ ܘܬܠܬܐ ܫܟܠ̈ܐ ܡܢ ܕܗܕܡܘܬܐ. ܐܝܬܢ العضو العامل، ܗܘ ܕܐܝܬ ܦܪܣܝܬܐ، ܐܢ ܗܘܝ ܡܘܫܚܬܐ، ܐܢ ܗܘܝ ܫܘܥܝܬܐ، ܐܢ ܡܬܝ ܠܗ، ܐܢ ܗܘܝ ܒܘܨܝܐ، ܓܘ ܕܠܫܢܐ ܣܘܪܝܝܐ، ܗܘ ܥܡ ܚܕܟܡܐ شروط ܐܚܪܢܐ، ܟܫܩܠ صفة عضو عامل. ܝܥܢܝ ܗܕܡܐ ܦܥܘܠܐ ܐܘ ܥܒܘܕܐ. ܘܐܝܬܢ صفة ܐܚܪܬܐ ܟܐܡܪܝ ܠܗ العضو المؤازر، ܝܥܢܝ ܐܘ مشارك. ܝܥܢܝ ܕܐ ܐܡܪܚ ܠܗ ܫܘܬܦܐ. ܗܘ ܕܟܬܒ ܒܠܫܢܐ ܥܪܒܝܐ، ܒܠܫܢܐ ܐܚܪܢܐ، ܒܣ ܗܘ ܣܘܪܝܝܐ ܝܠܗ. ܘܒܘܬ، ܝܥܢܝ ܒܘܬ ܡܪܕܘܬܐ ܕܝܕܢ، ܗܘ ܟܫܩܠ ܗܡ ܝܠܗ ܗܕܡܐ، ܒܣ بصفة مشارك ܐܘ مؤازر. ܘܐܝܬܢ ܚܕ ܗܕܡܘܬܐ ܐܚܪܬܐ ܝܠܗ ܕܐܝܩܪܐ، ܐܢܝ حتى ܗܘܝ ܒܪܝܐ ܒܢܝ̈ ܥܡܢ، ܝܥܢܝ ܕفخري، ܐܝܬܘ، ܝܥܢܝ ܬܫܡܫܬܐ ܘܝܨܝܦܘܬܐ ܒܠܫܢܐ ܘܡܪܕܘܬܐ ܕܝܢ، ܟܐ ܝܗܒܚ ܠܗ صفة فخرية، ܘܕܐ ܝܠܗ ܝܥܢܝ منافسة ܡܢܝ ܝܠܗ ܗܘ ܕܗܘܐ ܒܗ ܩܢܐ ܐܝ هوية ܚܘܝܕܐ بصفة فخري من جامعة القاهرة، من جامعة اللبنانية، جامعة عين الشمس، بالصوب ܕܒܓܕܕ، ܘܐܝܬܢ ܐܚܪܢܐ ܪܒܐ ܟܐ ܡܩܪܒܝ، ܝܥܢܝ، ܝܠܗ ܟܐ ܫܩܠܝ ܫܘܗܪܐ ܐܢ ܕܗܘܐ ܠܗ، ܝܥܢܝ ܡܢ ܒܢܝ̈ ܥܡܢ ܟܠܕܝ̈ܐ ܐܬܘܪ̈ܝܐ ܐܬܘܪ̈ܝܐ ܡܢ ܠܐ، ܡܬܐ ܠܐ، ܐܚܪܢܐ. ܠܐ، ܐܝܩܐ، ܕܝܠܗ فخرية. ܠܐ، فخرية ܦܬܝܚܬܐ ܝܠܗ. ܦܬܝܚܬܐ ܝܠܗ. ܩܐ ܟܠܗ ܡܬܐ. ܩܐ ܟܠ ܕܐ ܐܝܬܢ ܐܚܢܝ ܚܘܠ ܚܕ ܡܢܝܢܐ، ܝܥܢܝ ܚܘܠ 15 ܚܘܠ 20 ܐܝܬܢ ܠܐ ܝܗܘܐ ܒܢܝ̈ ܥܡܢ. ܝܠܗ أساتذة جامعة ܝܠܗ، ܓܘܝܐ ܐܬܪܐ ܐܘ ܒܪܝܐ ܐܬܪܐ. ܝܥܢܝ ܐܝܬܢ. ܐܚܢܝ ܐܝܬܢ ܡܢܝܢܐ ܪܒܐ ܡܢ ܗܕܡ̈ܐ ܕܝܕܢ ܝܠܗ ܒܪܝܐ ܐܬܪܐ، ܝܥܢܝ، ܦܐ ܐܚܢܝ ܫܬܢ ܫܩܠܬܐ ܘܠܬܐ ܡܢܗ. ܐܝܬܢ ܐܟܐ ܒܓܘܝܘܬ ܚܕ ܡܢܝܢܐ ܚܘܠ، ܝܥܢܝ، ܒܘܫ ܙܘܕܐ ܡܢ 100. ܐܢܝ ܝܠܗ ܓܘܝܐ ܐܬܪܐ. ܘܚܕ 60، 70 ܐܝܬܢ ܗܪ ܒܪܝܐ ܐܬܪܐ ܝܠܗ، ܚܘܠ ܐܕܝܘܡ ܐܢܝ ܐܝܬܗ ܗܝܝܘܬ هوية ܚܘܝܕܐ. ܐܝܬܢ ܫܩܠܬܐ ܘܠܬܐ. ܐܢܝ ܐܝܬܢ، ܝܥܢܝ، ܚܕ ܬܚܡܠܬܐ إنه ܗܝܐ ܒܘ ܥܒܕܝ ܬܡܐ ܚܕ ܡܟܬܒܐ. ܝܥܢܝ إنه ܥܒܕܝ فرع ܐܘ ܥܒܕܝ ܦܥܘܐ ܐܝܡܢ ܦܝܫܘ ܐܝ ܚܘܝܕܐ ܢܝܚܐ ܢܝܚܐ ܝܗܘܐ محاول ܬܒܠܝܐ. ܦܐ ܐܢܝ ܐܝܬܢ ܟܠܗ ܬܚܡܠܝܬ̈ܐ ܝܠܗ ܬܐ ܕܥܬܝܕ. ܡܢܕܪܫ ܕܥܪܢ ܐܡܪܢ ܣܒܪܢ ܝܠܗ ܡܢܬܝܬܐ. ܟܠ ܡܢܕܝ ܕܝܠܗ ܛܒܐ، ܟܠ ܡܢܕܝ ܕܝܠܗ ܠܗܢܝܢܐ ܕܥܡܢ ܘܥܡܐ ܥܝܪܩܝܐ ܓܘܢܐܝܬ ܟܠܗ ܓܓܠܐ. ܪܒܝ ܪܘܢ ܦܘܠܘܣ، ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ، ܒܡܐ ܟܐ ܒܬ ܚܬܡܬ ܠܗ ܐܕ ܚܠܩܬܐ؟ ܡܢ ܚܕ ܡܡܠܠܐ ܟܪܝܐ ܝܢ ܐܓܪܬܐ ܟܐ ܒܬ ܡܩܪܒܬ ܠܗ؟ ܦܩܘܕ. ܐܓܪܬܝ ܐܝܠܗ إنه ܗܘܐ ܠܢ ܗܝܡܢܘܬܐ ܒܚܝܠܢ، ܘܗܘܐ ܠܢ ܢܩܝܒ انتماء ܛܠܬ ܐܬܪܢ ܘܝܘܪܬܢܢ ܘܠܫܢܢ. ܕܘܙ ܝܠܗ ܡܢܝܢܢ ܙܥܘܪܐ ܝܠܗ، ܒܣ ܐܚܢܝ ܬܫܥܝܬܢ ܓܘܪܬܐ ܝܠܗ، ܡܨܝܬܢ ܪܒܐ ܝܠܗ، ܠܐ ܗܘܐ ܦܣܩ ܣܒܪܐ، ܗܘܐ ܠܢ ܣܒܪܐ، ܗܘܐ ܠܢ ܙܕܝܪܘܬܐ ܘܣܘܝܥܐ ܚܕ ܡܢ ܐܚܪܢܐ، ܗܘܚ، ܝܥܢܝ، ܗܘܐ ܚܕ ܬܚܡܠܬܐ ܪܘܚܬܐ ܕܫܩܠܘܚ ܝܗܒܚ ܡܢ ܫܒܒܢ، ܚܕܪ̈ܘܢܢ، ܘܗܘܐ ܠܢ ܦܘܠܚܢܐ ܨܒܝܢܝܐ، عمل طوعي ܗܘܐ ܠܢ. ܡܝܕܥܘܚ ܡܢܝ ܝܘܚ ܐܚܢܝ ܘܡܐ ܟܐ ܝܘܚ ܐܚܢܝ، ܘܠܐ ܣܦܪܘܚ ܐܚܪܢܐ. ܬܟܠܘܚ ܠܓܢܢ، ܘܗܘܐ ܠܢ ܚܕܟܡܐ مشاريع ܬܐ ܕܥܬܝܕ، ܐܢ ܗܘܝ مشاريع ثقافية، ܬܐ ܡܚܝܬܐ ܕܠܫܢܐ، ܘܬܘܕܝ ܠܡܪܝܐ ܕܐܝܬܢ ܡܕܪܫܝܬܐ ܒܠܫܢܐ، ܘܐܝܬܢ ܒܢܬ̈ܐ ܕܠܫܢܐ، ܐܘܩܐ ܝܠܗ إنه ܗܘܐ ܒܢ، ܝܥܢܝ ܗܘܐ ܠܢ ܚܕ ܦܝܫܬܐ ܒܐܬܪܐ، ܘܗܘܐ ܠܢ ܚܕܟܡܐ مطالبات ܓܘ ܙܕܩܢ ܡܪܕܘܬܢܝ̈ܐ، ܙܕܩܢ ܦܘܪܢܣܝ̈ܐ، إداريين، إدارات ܗܘܐ ܠܢ، ܚܕ نوع ܡܢ ܫܘܠܛܢܘܬܐ ܗܘܐ ܠܢ ܒܗܝ ܐܬܪܐ، ܠܐ ܗܘܝܐ ܕܪܩܘܒܠ ܗܝܟ ܚܕ، ܐܘ ܝܠܗ ܗܘܝܐ ܚܕ ܡܢ ܙܕܩܢ. ܘܒܣܝܡܐ ܪܒܐ. ܐܦ ܡܝܩܪܘܬܘܟ ܗܘܬ ܒܣܝܡܐ ܪܒܐ. ܐܝܬܠܢ ܐܝܩܪܐ ܕܗܘܐ ܠܘܟ ܥܡܢ ܒܐܗܐ ܚܠܩܬܐ ܡܢ ܣܘܕܐ ܕܝܠܢܝܐ ܕܝܗܘܐ ܦܪܝܫܬܐ ܚܕ ܣܗܡܐ ܩܕ ܚܪܬ 50 ܠܢܦܩܬܐ ܕܐܗܐ ܦܘܣܩܢܐ 251، ܝܗܒܠܬܐ ܕܙܕܩ̈ܐ ܡܪܕܘܬܢܝ̈ܐ ܩܐ ܒܢܝ̈ ܥܡܢ. ܚܕ ܣܗܡܐ ܐܚܪܢܐ ܝܗܘܐ ܒܘܬ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܒܥܝܪܩ. ܩܘܒܠ ܛܝܒܘܬܐ ܪܒܬܐ ܩܐ ܡܝܩܪܘܬܘܟ ܪܒܝ ܡܝܩܪܐ. ܒܣܝܡܐ ܠܐܝ ܣܘܕܐ ܛܒܐ ܘܐܝ ܣܘܕܐ ܐܢܢܩܝܐ، ܘܟܛܠܒܘܚ ܛܠܘܟ ܚܝܠܐ ܘܚܝܡܢܐ ܘܐܡܝܢܐ ܘܛܘܪܐ ܓܘ ܕܐܝ ܚܘܪܙܐ. ܘܛܠܘܬ ܩܢܝܬܐ ܥܝܪܩܝܐ ܣܘܪܝܝܬܐ. ܬܘܕܝ ܣܓܝ. ܚܙܝܢ̈ܐ ܡܝܩܪ̈ܐ، ܗܠ ܕܬܦܩܚ ܒܡܝܩܪܘܬܘܟܘܢ ܒܚܠܩܝܬ̈ܐ ܐܬܝܢ̈ܐ، ܝܠܗ ܗܘܝܬܘܢ ܒܣܝܡ̈ܐ ܕܗܘܐ ܠܘܟܘܢ ܥܡܢ ܠܚܙܝܬܐ ܕܐܗܐ ܚܠܩܬܐ. ܩܒܠܘܢ ܟܠ ܚܘܒܢ ܘܐܝܩܪܢ، ܦܘܫܘܢ ܒܫܠܡܐ.